ເຮົາເຄີຍສົງໄສຕົວເອງຢູ່ບໍ່? ຕັ້ງແຕ່ກີ້ເຮົາບໍ່ທັນໄດ້ ຮຽກວ່າບໍ່ທັນໄດ້ຮູ້ທຳ ເຫັນທຳ ບໍ່ໄດ້ເຂົ້າເຖິງຄວາມຈິງຂອງເຈົ້າຂອງເອງ. ກວ່າຊິເຂົ້າເຖິງຄວາມຈິງຂອງເຈົ້າຂອງເອງ ຫຼື ສະຫຼົດສັງເວດໃຈ ຫຼື ຕົນເອງ ຈົນວ່າມີລູກ ມີຜົວ ມີເມຍ ມີໜີ້ ມີສິນ ອີລຸງຕຸງນັງແລ້ວ ພໍແຕ່ມາຟັງທຳແລ້ວ ມາໄດ້ຟັງເພິ່ນອະທິບາຍຄວາມຈິງຂອງຊີວິດແລ້ວ ເກີດຄວາມສະຫຼົດສັງເວດໃຈຕົວເອງ ຮ້ອງໄຫ້ອອກມາ ແລ້ວກໍຊິລຳເພິ່ງລຳພັນກັບຕົນເອງ. ໂອ້ຍ ແຕ່ກີ້ເພິ່ນໄປຢູ່ໃສ? ກູຄືບໍ່ເຫັນຕັ້ງແຕ່ກູບໍ່ທັນໄດ້ມີລູກມີຜົວ ກູທັນເຫັນແຕ່ກູເຖົ້າ ກູບໍ່ທັນໄດ້ເຫັນແຕ່ກູມີເມຍອີ່ຫຍັງພຸ້ນນະ. ພວກເຄີຍເປັນບໍ່ລະ? ນັ້ນແຫຼະ ເອີ້ນວ່າໄດ້ແສງສະຫວ່າງຂອງຈິດຂອງຊີວິດລະ ອັນນັ້ນ. ແຕ່ກີ້ບໍ່ເຄີຍໄດ້ຍິນໄດ້ຟັງ ເພາະຫຍັງ? ມັນກໍກ່ຽວກັນກັບບຸບເພສັນນິວາດໃນການກະທຳ ຮູ້ຈັກບໍ່ລະ? ປຸບເພ ຈະ ກະຕະປຸນຍະຕາ ໝາຍເຖິງວ່າເຮົາເນີນຊ້າໃນການທຳບຸນ ແລ້ວກໍບໍ່ໄດ້ສົນໃຈໃນການທີ່ສັ່ງສົມທານ ສັ່ງສົມສິນ ສັ່ງສົມເນກຂຳມະ ແລະ ການສັ່ງສົມການໄດ້ຍິນໄດ້ຟັງທຳມາແຕ່ນ້ອຍ ແມ່ນບໍ່ຊັ້ນ? ມັນກ່ຽວກັນກັບປຸບເພ ຈະ ກະຕະປຸນຍະຕາ ກ່ຽວກັນເດ້. ບຸກຄົນທີ່ເຂົາເຈົ້າທຳບຸນໄວ້ໃນການກ່ອນ ທີ່ເຂົາເຈົ້າເປັນຫຍັງຄືບັນລຸທຳ ຕອນຍັງເລັກຍັງນ້ອຍ ສາມະເນນຫຼາຍໆອົງ ແມ່ນບໍ່ລະ? ເລີ່ມຕົ້ນແລກຕັ້ງແຕ່ສາມະເນນລາຫຸນກ່ອນໝູ່ນີ້ນະ ເຮົາກໍເບິ່ງເພິ່ນນະ ເພິ່ນສັ່ງສົມບຸນສິນກິນທານມາກັບພໍ່ເພິ່ນເລື້ອຍໆ ເລື້ອຍໆ ແມ່ນບໍ່ລະ? ກັບພໍ່ກັບແມ່ເພິ່ນ ກໍໄດ້ບວດແຕ່ນ້ອຍ ກໍພົ້ນທຸກແຕ່ນ້ອຍອີກ ແມ່ນບໍ່ຊັ້ນ? ນັ້ນລະເອີ້ນວ່າ ປຸບເພ ຈະ ກະຕະປຸນຍະຕາ ອັດຕະສຳມາປະນິທິຈະ ຕັ້ງຕົນໄວ້ໂດຍຊອບທຳອີກເດ້ ຕັ້ງຕົນໄວ້ດ້ວຍຕາມຄວາມເປັນຈິງ ໄດ້ເຄີຍໃຫ້ທານ ຮັກສາສິນ ພາວະນາ ແລະ ການໄດ້ຍິນໄດ້ຟັງທຳ ແລະ ເສຍສະຫຼະຕົວເອງເພື່ອຜູ້ອື່ນໄດ້ດ້ວຍ. ເຂົາເຈົ້າເລີຍບັນລຸແຕ່ນ້ອຍ ເພາະວ່າເຂົາເຈົ້າສ້າງເຫດມາດີແລ້ວ. ບາງຄົນກໍສົມບູນ ສົມບູນທາງດ້ານຊັບສົມບັດຕ່າງໆ ຢ່າງເຊັ່ນ ພະຍະສະນະ ພະຍະສະນີ້ເປັນຄົນລວຍ ເປັນລູກເສດຖີ ເປັນລູກນາງຫຍັງລະ ຖວາຍເຂົ້າມັດທຸປາຍາດນັ້ນນະ ນາງສຸຊາດາ ເປັນລູກຂອງນາງສຸຊາດາເດ້ ພະຍະສະ ມີປາສາດສາມລະດູ ປານພະພຸດທະເຈົ້າ ມີນາງສະໜົມຕ່າງໆ ບຳລຸງບຳເລີຕ່າງໆ ປາສາດລະພັນ ປາສາດສາມລະດູ ແລ້ວມີພວກນີ້ ເປັນຫຍັງເຂົາເຈົ້າຄື ທັງໆທີ່ມີຄວາມສົມບູນພູນສຸກເບິດທຸກຢ່າງເນາະ ແຕ່ເຂົາເຈົ້າຄືຍັງຄວາມສະຫຼົດໃຈສັງເວດໃຈຕົວເອງໃຫ້ເກີດຂຶ້ນ ຄືຍັງມີອັນໜຶ່ງຢູ່ນີ້ໃນໃຈ ໃນຄວາມຮູ້ສຶກວ່າ ນອກເໜືອຄວາມສຸກອັນເກີດຈາກກາມາລົມ ນອກເໜືອຄວາມສຸກອັນເກີດຈາກການມີຊັບສົມບັດ ນອກເໜືອຄວາມສຸກອັນເກີດຈາກຮູບລົດກິ່ນສຽງທີ່ມັນມີອີ່ມເຕັມທີ່ ນອກເໜືອຄວາມສຸກຈາກອາຫານກໍມີເຕັມທີ່ ຢາລັກສາໂລກກໍມີເຕັມທີ່ ເຄື່ອງນຸ່ງຫົ່ມກໍມີເຕັມທີ່ ທີ່ຢູ່ອາໄສ ຕະຫຼອດທັງຊັບສົມບັດອື່ນໆກໍມີເຕັມທີ່ ແຕ່ວ່າຍັງມີອີກອັນໜຶ່ງທີ່ມັນຕິດຢູ່ໃນໃຈ ເຫັນບໍ່ລະ? ມັນຕ້ອງມີຍິ່ງກວ່ານີ້ນະ. ນັ້ນແຫຼະຄືຂຶ້ນຢູ່ກັບການກະທຳບຸນໄວ້ໃນການກ່ອນ ເຫັນບໍ່ລະ? ນັ້ນແຫຼະຈຶ່ງບອກວ່າ ປຸບເພ ຈະ ກະຕະປຸນຍະຕາ ແລ້ວກໍອັດຕະສຳມາປະນິທິຈະ ຕັ້ງຕົນໄວ້ໂດຍຊອບທຳໃນການກະທຳບຸນທຳທານອີ່ຫຍັງຕ່າງໆຂອງຕົນເອງມາ. ແລ້ວກໍເມື່ອເຖິງເວລາຂອງມັນ ມັນຊິເປັນຂຶ້ນມາເອົາເອງ ເຫັນບໍ່ລະ? ເຂົາເຈົ້າກໍເລີຍໄດ້ບັນລຸເລັວ. ແລ້ວພວກເຮົາເດ ມີອີ່ຫຍັງພໍສ່ຳໃດ? ແລ້ວກໍເຕັມໃຈໃນການໃຫ້ທານຢູ່ບໍ່? ໃຫ້ທານໂດຍບໍ່ຫວັງ ບໍ່ຂໍນັ້ນນີ້ຢູ່ບໍ່? ຈັ່ງຊັ້ນລະ ມັນກ່ຽວກັນເດ້. ບັດສາມະເນນນ້ອຍໆ 7 ປີບັນລຸ ສັງກິດຈະສາມະເນນ ສຸມະນະສາມະເນນ ແມ່ນບໍ່ລະ? ນ້ອຍໆ ຫຼາຍໆອົງ ມັນກໍກ່ຽວກັບທີ່ເຂົາເຈົ້າໄດ້ຕັ້ງຕົນໄວ້ໂດຍຊອບທຳ ໄດ້ທຳບຸນໄວ້ໃນການກ່ອນມາດີແລ້ວ ເຂົາເຈົ້າກໍເລີຍໄດ້ມາຫຼຸດພົ້ນເລັວ. ແລ້ວກໍຫຼາຍຢູ່ເດ້ ອັນເນນນ້ອຍໆ ເພິ່ນບັນລຸທຳ ແມ່ນບໍ່ລະ? ຍັງແຕ່ຈື່ຊື່ເພິ່ນບໍ່ໄດ້ຊື່ໆ. ແລ້ວເຮົາກໍເບິ່ງປະຫວັດເພິ່ນ ເພິ່ນທຳບຸນມາແບບໃດ ແບບໃດ ແບບໃດ. ນາງຫຍັງລະ ມາຕາ ມາຕານີ້ ອະໄພ ສາມະເນນອະໄພ ຊຶ່ງເປັນລູກຂອງນາງອະໄພລະມາຕາ ເປັນລູກຂອງພະເຈົ້າພິມພິສານ ຊິເກີດກັບນາງອັນນີ້ແຫຼະ ນາງອະໄພລະມາຕານີ້ແຫຼະ. ແລ້ວກະກຸມາລະກັດສະປະ ອັນເປັນລູກຂອງພິກສຸນີເນຍ ພິກສຸນີ ເພິ່ນມີໃຈສະແຫວງຫາທຳມາແຕ່ກ່ອນ ຕັ້ງແຕ່ຍັງນ້ອຍ ໃຄ່ຄວນຫາແຕ່ທຳແຕ່ຍັງນ້ອຍ. ແຕ່ວ່າພໍ່ແມ່ນະບັງຄັບໃຫ້ເອົາຜົວ ເພິ່ນກໍບໍ່ໄດ້ຢາກເອົາດອກ ແຕ່ວ່າກໍເອົາ. ເມື່ອເອົາໄປແລ້ວກໍຢູ່ນຳກັນແດ່ກໍທ້ອງກ່ອນຊິມາບວດຢູ່ແລ້ວເດືອນໜຶ່ງ ທ້ອງກ່ອນມາບວດ. ຜົວເພິ່ນວ່າໃຫ້ຫາເມຍໃຫ້ກ່ອນຈັ່ງໄປ ຖ້າຢາກໄປ. ເຂົາກໍຫາໃຫ້ໄດ້ອີ່ຫຼີ ບາດນີ້ກໍເລີຍໄດ້ເຮັດຕາມສັນຍາ ກໍເລີຍໄດ້ໄປບວດ. ແຕ່ວ່າບວດແລ້ວກໍທ້ອງໃຫຍ່ຂຶ້ນມາ ໃຫຍ່ຂຶ້ນມາ ທ້ອງໃຫຍ່ຈົນວ່າຄອດລູກ. ແລ້ວກໍເກີດຄາລະຫາອີ່ນັ້ນນີ້ຂຶ້ນມາຫຼາຍຢ່າງ ອະທິກອນແກ່ໝູ່ພິກສຸນີຕ່າງໆ. ເທວະທັດວ່າໃຫ້ສຶກ ພະພຸດທະເຈົ້າວ່າຢຸດ ຢັ້ງໄວ້ກ່ອນ ບໍ່ໃຫ້ສຶກ. ກໍເລີຍໄປເອີ້ນນາງວິສາຂາມາແດ່ ເອີ້ນຄົນທີ່ເກັ່ງໃນທາງການເບິ່ງຄຳເບິ່ງທ້ອງ ເຂົາເຈົ້າກໍນັບວັນເດືອນປີໃສ່ ອ້າວ ທ້ອງກ່ອນຊິມາບວດເດ້ນາງອັນນີ້ ເພາະວ່າລາວເຄີຍມີຜົວມາກ່ອນ ແມ່ນບໍ່ລະ? ນັ້ນແຫຼະ ຢູ່ໄປຈົນວ່າອອກລູກ ອອກລູກແລ້ວກໍພະເຈົ້າປະເສນທິໂກສົນຮັບໄປລ້ຽງເປັນລູກບຸນທຳ. ເວລານັ້ນນີ້ກໍໄປ ເພິ່ນກໍບໍ່ຮູ້ດອກວ່າເພິ່ນເປັນລູກໃຜກັນແນ່ ອັນກຸມາລະກັດສະປະນີ້ ນ້ອຍໆນີ້ ໃຫຍ່ຂຶ້ນມາຈົນວ່າ 7 ປີ ໃນລູກຂອງເພິ່ນເອງຄືກັນນັ້ນແຫຼະ ລໍ້ກັນ ລຽນກັນ ລໍ້ລຽນກັນ ວ່າກຸມາລະກັດສະປະນີ້ກໍຊິເປັນຜູ້ມີປັນຍາຢູ່ ເພາະວ່າເຂົາສັ່ງສົມບຸນ ສັ່ງສົມທຳມາແຕ່ນ້ອຍ ມີປັນຍາກວ່າໝູ່ ເຂົາເລີຍອິດສາ ເຂົາເລີຍຫາວິທີກັ່ນແກ້ງ ມັນບໍ່ມີແນວເວົ້າ. ໂອ້ຍ ລູກອີກາລີ ພິກສຸນີເອີຍນາ ຄົນບໍ່ມີພໍ່ ມຶງບໍ່ມີພໍ່ ເວົ້າດູເຂົາ ດູເຂົາ. ມື້ໜຶ່ງກໍນີ້ເຫັນເວລາບຸນກຸສົນມັນໃຫ້ຜົນປຶບ ເຂົ້າໄປຖາມພໍ່ ຄືພະເຈົ້າປະເສນນັ້ນແຫຼະ ວ່າທ່ານພໍ່ ຜູ້ຂ້ານີ້ເປັນລູກໃຜກັນແນ່? ເວລາໄປຫຼິ້ນກັບໝູ່ຍາມໃດ ເປັນຫຍັງມາລໍ້ລຽນແຕ່ວ່າ ມຶງບໍ່ແມ່ນລູກພະເຈົ້າປະເສນ ມຶງບໍ່ແມ່ນລູກຜູ້ນັ້ນຜູ້ນີ້ ມຶງເປັນລູກພິກສຸນີ ອັນກາລີມາບວດ. ນີ້ເຂົາຊິເວົ້າໃສ່ເລີຍ ເພິ່ນກໍໜີບໍ່ອອກຄືກັນ ກໍເລີຍຍອມຮັບ ກໍເລີຍເວົ້າໃຫ້ລູກຟັງ ລູກກໍຄືກຸມາລະກັດສະປະຫັ້ນແຫຼະ ເປັນຄວາມຈິງດັ່ງນັ້ນ ແມ່ເຈົ້ານັ້ນແຕ່ງງານກ່ອນຊິມາບວດ ຜົວອະນຸຍາດໃຫ້ມາບວດແລ້ວ ແຕ່ວ່າທ້ອງມາແບບນີ້ແບບນີ້ ພໍ່ກໍເລີຍຮັບເຈົ້າມາເປັນລູກ ເອົາເປັນລູກບຸນທຳ ພໍ່ກໍຮັກລູກນີ້ດຸດດັ່ງວ່າສາຍເລືອດໃນຕົວເອງນັ້ນແຫຼະ ກໍປອບໃຈຫຼາຍຢ່າງ ແຕ່ເພິ່ນກໍຍັງຄວາມສະຫຼົດໃຈໃຫ້ເກີດຂຶ້ນ ແມ່ນບໍ່ລະ? ຊີວິດນີ້ບໍ່ທ່ຽງໜໍ ສິ່ງທີ່ເຮົາຫວັງໄວ້ ຕັ້ງໃຈເອົາໄວ້ ກໍໄມ່ໄດ້ເປັນທີ່ຕັ້ງໃຈ ສິ່ງທີ່ຕັ້ງໄວ້ ເກີດຂຶ້ນໄດ້ກໍມີ ໄມ່ເກີດຂຶ້ນໄດ້ກໍມີ ນັ້ນແຫຼະ ສະຫຼົດໃຈ ກໍເລີຍວ່າ ທັງຊີວິດນີ້ກໍບໍ່ເຄີຍຂໍພໍ່ຫຍັງຈັກເທື່ອ ຈັກຢ່າງ ຂໍທ່ານພໍ່ອະນຸຍາດ ຂໍພອນຈັກອັນໜຶ່ງໄດ້ບໍ່? ກໍເລີຍວ່າ ລູກຊິຂໍຫຍັງ? ລູກຂໍບວດ ນັ້ນ ເຫັນບໍ່ລະ? ເພາະວ່າຫຍັງ? ເຂົາເຈົ້າສັ່ງສົມບຸນມາໄວ້ແລ້ວ ເອົາໂຕໝ່ອງນີ້ ເອົາໂຕບຸນກຸສົນເຂົາເຈົ້າສັ່ງສົມມາແລ້ວ ເຖິງເວລາ 7 ປີ ອອກໄປບວດ ບວດແລ້ວຜູ້ເປັນແມ່ອັນເປັນພິກສຸນີກໍທ່ຽວແອບມາເບິ່ງລູກເດ້ ແອບມາເບິ່ງ ທັງໆທີ່ເປັນຜູ້ມີສັດທາມາແຕ່ເກົ່າ ສັດທາມາກ ກຸ່ມຢາກບວດແຕ່ນ້ອຍພຸ້ນລະ ແຕ່ວ່າແມ່ບໍ່ໃຫ້ບວດ ພໍ່ບໍ່ໃຫ້ບວດ ກໍວ່າໄປ ເມື່ອສຸດທ້າຍແລ້ວລູກກໍບັນລຸອະລະຫັນ ແມ່ນບໍ່ລະ? ເມື່ອລູກບັນລຸອະລະຫັນຮຽບຮ້ອຍແລ້ວ ເຮັດຈັ່ງໃດນໍ ອັນແມ່ຍັງຊິບັນລຸນຳ ກໍເລີຍຕ້ອງໃຊ້ຄຳດ່າທີ່ຫຍາບຄາຍ ດ່າສາດດ່າເສຍ ເພື່ອໃຫ້ເກີດຄວາມໂກດ ເຂົ້າໃຈບໍ່ລະ? ຄືໂກດກຽດລູກນັ້ນແຫຼະ ເພື່ອຊິໃຫ້ຈຸດເຈດຕະນາຂອງເພິ່ນກໍຄືວ່າໃຫ້ໄປບຳເພັນພຽນຕົນເອງ ບໍ່ແມ່ນວ່າມາຮັກ ບໍ່ແມ່ນມາຫ່ວງ ບໍ່ແມ່ນມາອາໄລອາວອນ ຫ່ວງຫາແບບນີ້ນະ ກໍເລີຍໃຊ້ຄຳຫຍາບດ່າຢ່າງຮຸນແຮງນະ. ວ່າເປັນໂສເພນີ ວ່າເປັນນັ້ນເປັນນີ້ມັ້ງຫັ້ນນະ. ແມ່ກໍຄຽດຕົວະບາດນີ້. ພໍແຕ່ຄຽດແລ້ວກໍ ເຮົາເຝົ້າອຸດສາທະນຸຖະໜອມມາ ແຕ່ຢູ່ໃນທ້ອງ ເຮົາອຸດສາອັນນັ້ນອຸດສາອັນນີ້ມາເລື້ອຍໆໆ. ເອົາ ຕໍ່ໄປນີ້ຕັດຂາດກັນ ບໍ່ເປັນລູກເປັນແມ່ກັນອີກ. ກໍໄປຂໍກຳມະຖານ ກໍຍັງກຳມະຖານໃຫ້ເກີດຂຶ້ນ ກໍບັນລຸອະລະຫັນໄປນະ. ມັນພູດເຖິງວ່າຄົນທີ່ບັນລຸແຕ່ນ້ອຍ ກຸມາລະກັດສະປະແດ່ ສັງກິຈະສາມະເນນແດ່ ນັ້ນແຫຼະ. ແລ້ວກໍພະເຈົ້າອະໄພ ອະໄພລະມາຕາ ໄປເກີດເປັນລູກພະເຈົ້າພິມພິສານດອກ ອະໄພລະມາຕານີ້. ແມ່ເພິ່ນກໍເປັນໂສເພນີຢູ່ອີກເມືອງໜຶ່ງໄກໆພຸ້ນລະ ເວສາລີພຸ້ນລະ. ໄດ້ຍິນຊື່ສຽງວ່າໂສເພນີນາງນີ້ສວຍງາມ ກໍເລີຍໃຫ້ເສນາອາມາດປຸໂລຫິດໃຊ້ ເຂົາເຈົ້າ ແຕ່ກີ້ມັນມີຄາຖານັ້ນຢູ່ດອກ ໃຫ້ພາໄປໃນຄືນດຽວໃຫ້ໄດ້ບໍ່? ໄປແລ້ວກໍໄປໄດ້ເສຍກັນ ແລ້ວກໍເລີຍເກີດທ້ອງ. ຖ້າເກີດວ່າເຈົ້າທ້ອງເລີຍຖອດແຫວນທຳມະລົງໄວ້ ຫາມີລູກນັ້ນນີ້ມາເກີດເລື່ອງເດືອດຮ້ອນນີ້ ໃຫ້ລູກຖືແຫວນມາຫາເດີ ຫັ້ນນາ. ເລີຍໄດ້ລູກຜູ້ໜຶ່ງນັ້ນແຫຼະ ພະອະໄພອັນນີ້ ພະອະໄພສາມະເນນນີ້ ກໍເລີຍເກີດເລື່ອງລາວທາງພຸ້ນ. ເທິງລູກກໍຖາມແມ່ວ່າ ພໍ່ຂ້ອຍເປັນໃຜ? ແມ່ກໍລ້ຽງການຕອບມາກມາຍເລີຍລະ. ກໍເລີຍວ່າ ເອົານີ້ແຫຼະ ພໍ່ເຈົ້າຝາກແຫວນໄວ້ອັນໜຶ່ງ ໃຫ້ເຈົ້າຖືແຫວນນີ້ ທຳມະລົງອັນນີ້ ໄປເມືອງ ໄປຫາພະເຈົ້າພິມພິສານເດີ ນາ. ນັ້ນແຫຼະ ກໍເລີຍໄປ ໄປເຖິງແລ້ວກໍເອົາແຫວນໃຫ້ເບິ່ງ ກໍເລີຍວ່າເປັນລູກ ກໍລ້ຽງໄວ້ ແຕ່ວ່າກໍຖືກກົດດັນ ແລະ ລັງແກຈາກອາຊາດສັດຕູ ແມ່ນບໍ່ລະ? ອາຊາດສັດຕູທີ່ພະຍາຍາມຂ້າໄປເບິດນັ້ນແຫຼະ ມັນເປັນຈັ່ງຊັ້ນ ຖືກກົດດັນ ຖືກຫຼາຍໆຢ່າງໃນການລັງແກຂົ່ມເຫງ. ນັ້ນຄືກຸສົນມັນເກີດເດ້ ຮູ້ຈັກບໍ່? ເພື່ອຊິຍັງຄວາມສະຫຼົດສັງເວດໃຈ ນັ້ນແຫຼະ ເປັນກຸສົນ ຂອງບາງຢ່າງທີ່ວ່າຮ້າຍໆ ແຕ່ຄົນທີ່ມີຈິດທີ່ເປັນກຸສົນຢູ່ແລ້ວ ຈັກບໍ່ນີ້ ມັນຊິພລິກໄປທາງກຸສົນເລີຍເດ້ ມັນບໍ່ໄດ້ຄິດຊິເອົາຄືນເດ້. ຍັງຄວາມສະຫຼົດສັງເວດໃຈເກີດຂຶ້ນ ກໍເລີຍໄປຂໍພໍ່ບວດ ພໍ່ກໍເລີຍໃຫ້ບວດ. ກໍໂກນຜົມສອງສາມເທື່ອເດ້ລະ ບັນລຸອະລະຫັນແມ ເນາະ. ນັ້ນແຫຼະ ຮຽກວ່າ ປຸບເພ ຈະກະຕະປຸນຍະຕາ ອັດຕະສຳມາປະນິທິຈະ ບຸກຄົນທີ່ກະທຳບຸນໄວ້ໃນການກ່ອນ ແລະ ກໍເປັນຜູ້ຕັ້ງຕົນໄວ້ດີແລ້ວ ໃນສິ່ງທີ່ເປັນກຸສົນ ຈັກບໍ່ລະ? ນັ້ນແຫຼະ ທີ່ພະພຸດທະເຈົ້າເພິ່ນຈັ່ງລວບລວມອີ່ຫຍັງມາແດ່ລະ ໃນສັບພະປາປັດສະ ອະກະລັງ ກະໂຣຕຸ ອຸປະສຳປະທານີ້ນະ. ພະເຈົ້າຊິລະອະກຸສົນ ລະອະກຸສົນ ແມ່ນເລື່ອງຮ້າຍໆມາບຽດບຽນ ອະກຸສົນມາບຽດບຽນ ກູຄິດໄປທາງກຸສົນ. ຄົນທີ່ມີບຸນມີກຸສົນ ແມ່ນໃຜຊິກ່າວຕູໃສ່ຮ້າຍ ຫຼືຫາເລື່ອງຮ້າຍໆມາປຽບມາທຽບ ມາຂັດມາง้າງໃຫ້ລົງກໍຕາມ ຄົນມີບຸນ ຄົນກຸສົນ ຊິຄິດແຕ່ເລື່ອງດີໆມາຫັກລ້າງຄືກັນ. ຈັ່ງຊັ້ນ ຈັ່ງວ່າ ພວກເຮົາ ຕອນເວລາຟັງທຳ ຟັງຫຼວງພໍ່ເທດ ເທດໄປ ເທດໄປ ມັນຖືກເຈົ້າຂອງ ມັນສະຫຼົດທຶບ ໄຫ້ສະອຶກສະອື້ນຂຶ້ນເລີຍ. ເປັນເພາະວ່າຫຍັງ? ນັ້ນແຫຼະ ເຫັນທຸກ ຈຶ່ງເຫັນທຳ ຈຶ່ງເຂົ້າໃຈທຳ ຈຶ່ງເຂົ້າໃຈຄວາມຈິງຂອງຊີວິດຂອງຕົນເອງ ເກີດຄວາມສະຫຼົດສັງເວດ ແລ້ວລຳເພິງດ່າເຈົ້າຂອງເອງ. ຖ້າດ່າເຈົ້າຂອງເອງພ້ອມ ດ່າເພິ່ນພ້ອມ ແຕ່ວ່າບໍ່ແມ່ນດ່າແບບນັ້ນ ລຳເພິງລຳພັນ. ໂອ້ຍ ແຕ່ກີ້ເພິ່ນໄປຢູ່ໃສ ກູຄືບໍ່ເຫັນຕັ້ງແຕ່ກີ້ ຕັ້ງແຕ່ກູບໍ່ທັນໄດ້ມີລູກມີຜົວ ຕັ້ງແຕ່ກູເມຍບໍ່ທັນໄດ້ຕາຍ ຖ້າເປັນຜູ້ຊາຍກໍດີ ຖ້າເປັນເລື່ອງບໍ່ໄດ້ດັ່ງໃຈນາ ໂອ້ຍ ຖ້າກູເຫັນ ຖ້າກູເປັນໜຸ່ມ ກູບໍ່ທັນມີໃຜນີ້ ກູຊິບໍ່ທຸກແບບນີ້ດອກ. ຄົນທີ່ລຳເພິງໃນຕົນເອງ ແມ່ນບໍ່ລະ? ມັນເປັນຈັ່ງຊັ້ນບໍ່ລະ? ແທັກຊີມັນກໍຮຽນທຳມະມາຫຼາຍ ມັນກໍຍັງໄຫ້ ແມ່ນບໍ່ ແທັກຊີ? ຂະໜາດຜູ້ຊາຍເດ້ ໂອ້ ກູໄປຫຼົງເອົາຂີ້ກຽມຫາວແຕ່ຍາມໃດ ໂອ້ຍ ໂອ້ຍ ຢູ່ ເອົາກໍບໍ່ມີລູກພວກນີ້ ຖືວ່າເປັນບຸນເດ້ ບໍ່ແມ່ນວ່າສຸເປັນບາບເດ້ ເປັນບຸນເດ້ນັ້ນນະ. ພວກບໍ່ມີລູກນັ້ນນະ ບໍ່ໄດ້ມີລາຫຸນ ຮູ້ຈັກບໍ່ລະ? ບໍ່ມີຫ່ວງ. ບໍ່ໄດ້ຫ່ວງ ບໍ່ໄດ້ອາໄລກັບໃຜ. ຕັ້ງແຕ່ກັບຜົວກັບເມຍນີ້ມັນກໍພໍແຮງແລ້ວນີ້ ຫ່ວງກັນ ແມ່ນບໍ່ລະ? ມີລູກເຂົ້າໄປອີກ ຜູກຄໍເຂົ້າໄປ ຜູກສອກ ມັດແຂ້ງມັດຂາ ຂັດຫຼັງໄປອີກເນາະ ຄວາມຫ່ວງ ຄືພໍ່ເລັກແມ່ນ້ອຍນັ້ນແຫຼະ. ດີລະເດ້ ບໍ່ມີລູກເນາະ. ໂອ້ຍ ເຮັດບໍ່ເປັນດອກ ມັນອ້ວນ ມັນເປັນຄືໂອ່ງ ມັນຕຳກັນແລ້ວ ມັນກໍເລີຍບໍ່ໄດ້ນອນນຳກັນຈັກເທື່ອເນາະ ຕາສິນ. ກໍຄືຕາສິນເດ້ ອຸ້ງປຸ້ງນີ້ ມັນ ໂອ້ຍ ຕຳກັນທ້ອງ. ພວກເຈົ້າບໍ່ຕ້ອງໄປວ່າ ແຕ່ວ່າຄົນໂບລານທີ່ມີຄວາມເຊື່ອມາແຕ່ກີ້ວ່າ ຄົນບໍ່ມີຜົວກໍເປັນຄົນບາບ ຄົນບໍ່ມີລູກກໍເປັນຄົນບາບ ແມ່ນບໍ່ລະ? ໂອ້ຍ ເຮົາເວົ້າບໍ່ຄືໝູ່ເດ້ ນັ້ນແຫຼະມັນຄົນບຸນ ບໍ່ຈັກບໍ? ພວກເຈົ້າມີຄວາມສະຫງົບຫຼາຍກວ່າກັນກັບຄົນທີ່ດີ້ນລົນຫາເດ້ ແມ່ນບໍ່? ພວກເຈົ້າບໍ່ໄດ້ໄປວາງແຜນອະນາຄົດໃຫ້ລູກຮຽນອັນນີ້ ຈົບນີ້ໄປເປັນອັນນີ້ ຈົບອັນນີ້ໄປເປັນອັນນີ້ເນາະ ກໍເລີຍເອີ້ນວ່າມັນສະຫງົບທາງຄວາມຄິດ ສະຫງົບທາງການໃຄ່ຄວນຫຍັງຫຼາຍກວ່າກັນ ແມ່ນບໍ່ລະ? ສ່ວນຜູ້ມີລູກເດ້ ເອົາ ໜຶ່ງ ສອງ ສາມ ອີນັ້ນກໍຂຶ້ນ ມ.ນັ້ນ ອີນີ້ກໍຂຶ້ນ ມ.ນີ້ ອີນີ້ກໍຊິເຂົ້າອະນຸບານ ອີນີ້ກໍສາລະວົນນົວເນຍ ຄວາມຄິດຕ່າງໆ ແລ້ວກໍກົດດັນຕົວເອງ ຫາເງິນຫາທອງທຸກສິ່ງທຸກຢ່າງ ແມ່ນບໍ່ລະ? ນັ້ນແຫຼະ ຈຶ່ງບອກວ່າມັນຂຶ້ນຢູ່ກັບການສັ່ງສົມບຸນກຸສົນໄວ້. ພຸດທະເຈົ້າເຮົາທຸກພະອົງ ເພິ່ນຈຶ່ງບອກວ່າໃຫ້ພວກເຮົາສັ່ງສົມສິ່ງທີ່ເປັນກຸສົນ. ກຸສົນກໍຄືໄມ່ທຳຮ້າຍບຽດບຽນຜູ້ອື່ນ. ກຸສົນກໍຄືຍິນດີຟັງທຳບ່ອຍໆ ໃຫ້ທານບ່ອຍໆ ກໍວ່າໄປ ຊ່ວຍເຫຼືອຄົນບ່ອຍໆ ແລ້ວກໍໄມ່ທຳໃຫ້ຜູ້ອື່ນເດືອດຮ້ອນ ເສຍຊີວິດ ແລະ ຊັບສິນ ເຂົ້າໃຈບໍ່ລະ? ນີ້ເອີ້ນວ່າກຸສົນ. ຖ້າບໍ່ແປບໍ່ເຂົ້າໃຈກໍແລ້ວກັນນາ ແມ່ນບໍ່ລະ? ຕົວເອງບໍ່ເດືອດຮ້ອນ ກຸສົນນັ້ນ ນັ້ນແຫຼະ ເຮັດອີ່ຫຍັງຕົວເອງກໍບໍ່ເດືອດຮ້ອນ ແລ້ວກໍຜູ້ອື່ນໄດ້ຮັບຄວາມສະດວກສະບາຍ ຜູ້ອື່ນກໍໄດ້ຮັບສິ່ງທີ່ເປັນປະໂຫຍດ ນັ້ນນະ ເອີ້ນວ່າກຸສົນ. ໂດຍສະເພາະການຟັງທຳເປັນກຸສົນອັນສູງສຸດ ເປັນກຸສົນອັນປະເສີດ ຈັກວ່າລະ ການຟັງທຳແມ່ນບໍ່ລະ? ສຸດຕະມະຍະປັນຍານີ້ ການໄດ້ຍິນໄດ້ຟັງເກີດໃຫ້ເຮົາຮອບຮູ້ຕາມຄວາມເປັນຈິງ ເຂົ້າໃຈບໍ່? ປັນຍາແປວ່າຄວາມຮອບຮູ້ໃນກອງສັງຂານນີ້ ເພິ່ນບໍ່ທັນໄດ້ແປ ເຮົາຊິແປຊ້ຳເຂົ້າໄປອີກ ຮອບຮູ້ຊີວິດຈິງຕາມຄວາມເປັນຈິງ ນັ້ນແຫຼະ ຮອບຮູ້ໄຫຼເຂົ້າໄປ ແມ້ກະທັ່ງຮູ້ອະລິຍະສັດສີ່ໄປພ້ອມພຸ້ນ. ຫຼາຍຢ່າງບໍ່ບາດນີ້? ຍົກຕົວຢ່າງ ຍາຍທອງຫວດ ຍາຍທອງຫວດ ໂອ້ຍ ຊື່ນໃຈເດ້ບາດນີ້. ຍາຍທອງຫວດຜົວຕາຍ ແມ່ນບໍ່ລະ? ບໍ່ມີລູກພ້ອມ ເທິງໆກັບຜົວຕາຍອີກ ໄຫ້ນຳຜົວຢູ່ເທົ່າໃດປີເດ້ນັ້ນນະ. ແລ່ນໄປໃຫ້ຜູ້ອື່ນລະງັບດັບທຸກໃຫ້ ໄປວັດນັ້ນໄປວັດນັ້ນ ເຂົາກໍຕົວະເອົາເງິນ ໄປບູຊາເອົາຂອງຂັງຂອງເຂີງໝ່ອງຫັ້ນໝ່ອງນີ້ ຫຼືຊິໃຫ້ຜູ້ອື່ນໄປຂະຈັດທຸກອອກໃຫ້ຕົວເອງ ກໍຫາບໍ່ພົ້ນບໍ່ພໍ້ ແຕ່ວ່າໄປ ຊິໄປສົມໂພດສົມເພດທາງໃດກໍໄປ ເລາະໄປເນາະ. ແຕ່ວ່າກໍບໍ່ທັນໄດ້ຄວາມຈິງ ພໍແຕ່ມາໄດ້ຟັງຫຼວງພໍ່ອັນນີ້ເທດ ບາດນີ້ໄຫ້ຂຶ້ນ ມັນຄົນລະໄຫ້ເດ້. ຕະກີ້ໄຫ້ຄິດເຖິງຜົວ ເຖົ້າເອີຍ ຂ້ອຍຊິຢູ່ກັບໃຜເດ້ຕະກີ້. ມັນເຂົາຊິເປີດໝໍລຳ ເປົາເປີດໝໍລຳນຳກາງບ້ານຕະກີ້ ໂອ້ຍ ພໍແຕ່ໃສ່ກຳກິ້ງແດ່ ທຸກສິ່ງບໍ່ມີເຫຼືອ ທາງນີ້ໄຫ້ແລ້ວ ເວີຂຶ້ນ ເຫັນບໍ່ ໄຫ້ຍ້ອນຜົວ. ໄປນາກໍໝາກຈົກຄ້ຳຢູ່ເສົາຖຽງ ໄຫ້ຂຶ້ນອີກ ຂຶ້ນໄປນັ່ງຢູ່ເທິງຊານ ມັນກໍໄຫ້ເວີໆຂຶ້ນອີກ ໝ່ອງຕະກີ້ເຈົ້ານັ່ງຢູ່ນີ້ໄປເດ້ ສັນຍາຕີຂຶ້ນ ໄຫ້ໂສກເສົ້າ ເຈົ້າຄືໜີຈາກຂ້ອຍຢູ່ຫັ້ນແຫຼະ ຫັ້ນບໍ່ລະ? ພໍແຕ່ໄດ້ຍິນຟັງທຳນີ້ ບາດນີ້ຈິດມັນຕື່ນເດ້ ຈິດມັນຕື່ນ ມັນເຂົ້າເຖິງພຸດທະ ມັນຮູ້ຕາມຄວາມຈິງ. ຄຳວ່າພຸດທະແປວ່າຮູ້ ຮູ້ຄວາມຈິງເດ້ບາດນີ້ ມັນກໍເລີຍຕື່ນຂຶ້ນມາ ໂອ້ຍ ຕັ້ງແຕ່ກີ້ເພິ່ນໄປຢູ່ໃສ ຫຼວງພໍ່ນີ້ ວ່າເດ້ບາດນີ້ ມັນຄົນລະອັນກັນ. ນີ້ເປັນຈັ່ງໃດ? ບາດນີ້ເຂົ້າໃຈຄວາມຈິງແລ້ວ ຍອມຮັບຄວາມຈິງແລ້ວວ່າເກີດມາ ຄົນເຮົາບໍ່ຈາກກັນເປັນ ມັນກໍຈາກກັນຕາຍ. ມັນຈຶ່ງຊິຮັກກັນມາກມາຍພຽງໃດ ສຸດທ້າຍກໍຕາຍຈາກກັນ ແມ່ນບໍ່ລະ? ບາດນີ້ເພິ່ນຍອມຮັບຄວາມຈິງໄດ້ແລ້ວ ເພິ່ນເລີຍສະບາຍໆ ເປັນທຳມະດາເນາະ ໄປແລ້ວ ວ່າຊັ້ນ ມັນເລີຍເປັນເລື່ອງຂອງທຳມະດາ. ໄຫ້ນຳຜົວ ໄດ້ອີປູມາໂຕໜຶ່ງກໍໄຫ້ນຳຜົວ ເພິ່ນພາກັນທຸກກັນຍາກ ຈີ່ອີປູກິນຈ້ຳເຂົ້າ ຄືຊັ້ນຕົວະ. ນັ້ນແຫຼະ ເປັນເພາະວ່າເຮົາບໍ່ໄດ້ສັ່ງສົມໄວ້ແຕ່ໃນການກ່ອນ ຕອນທີ່ມີໂອກາດ ແຕ່ມັນເປັນເລື່ອງທີ່ຜ່ານມາແລ້ວ ມັນແກ້ບໍ່ໄດ້ກໍຈິງ ແຕ່ວ່າຕອນນີ້ທຸກຄົນມີໂອກາດຕັ້ງຕົ້ນ ຫຼື ເລີ່ມຕົ້ນ ຫຼື ສັ່ງສົມໃຫ້ມາກຂຶ້ນ ເຂົ້າໃຈບໍ່ນີ້? ປັດຈຸບັນສຳຄັນສຸດ ເລີ່ມຕອນນີ້ ຊິໄປເລີ່ມຕອນໃດ? ນະ ຄືຈັ່ງເນນນ້ອຍນະໂມນີ້ ເຫັນບໍ່? ມັນກໍເລີ່ມຕົ້ນມາແຕ່ນ້ອຍນີ້ ເຫັນບໍ່ນີ້? ມັນບໍ່ໄດ້ໄປຍິງຂີ້ກະປອມກິ້ງກ່າກັບໃຜເດ້ນີ້ ບໍ່ໄດ້ໄປຫາປາຂ້ອນແລ່ນຫຼິ້ນ ຍິງຂີ້ຈຽມກັບໃຜ ເນຍ ມັນກໍເປັນບຸນຂອງມັນເອງ ມັນລະເວັ້ນຈາກການຂ້າສັດ ນັ້ນ ລັກຊັບ ຫຼາຍໆຢ່າງຂອງມັນເອງ ມັນກໍເປັນຂອງມັນເອງໂດຍທຳມະຊາດອັດຕະໂນມັດຂອງມັນ ແມ່ນບໍ່ທັນໄດ້ເຂົ້າເຖິງຄວາມຈິງໂດຍທຳ ໂດຍອະລິຍະສັດສີ່ກໍຊ່າງ ແຕ່ວ່າໂດຍໂລກໄພໄຂ້ເຈັບ ຄວາມລຳບາກໃນການທຳມາຫາກິນ ໂດຍການຖືກລັງແກຂົ່ມເຫງ ມັນບໍ່ມີ ແມ່ນບໍ່? ເພາະມັນມາຢູ່ຈັ່ງຊີ້ ມັນບໍ່ໄດ້ໄປຂົ່ມເຫງສັດ ລັງແກສັດ ແມ້ກະທັ່ງຄົນເໝືອນກັນ ມັນກໍບໍ່ໄດ້ໄປລັງແກຂົ່ມເຫງນະ. ນີ້ຄືມັນສັ່ງສົມໄວ້ແຕ່ນ້ອຍຈັ່ງຊີ້ ນັ້ນແຫຼະ. ພວກເຈົ້າເຂົ້າໃຈແລ້ວບໍ່ບາດນີ້ ໃນຄຳວ່າທຳມະ ແປວ່າຄວາມຈິງຂອງຊີວິດເຈົ້າຂອງເອງ ຈັ່ງຊັ້ນແຫຼະ. ພິກສຸໜຸ່ມສາມະເນນນ້ອຍ ເພາະວ່າເຂົາສັ່ງສົມໄວ້ຂອງເຂົາເດ້ ພໍ່ແມ່ເຂົາກໍເອົາໃຫ້ເຂົາບໍ່ໄດ້ເດ້ ເຂົາຕ້ອງເຮັດເອົາເອງ ແມ່ນບໍ່ລະ? ຈັ່ງຊັ້ນແຫຼະ. ຕໍ່ໄປສົມມຸດວ່າມັນບໍ່ພົ້ນຊາດນີ້ ຊາດຕໍ່ໄປມັນບັນລຸເລັວເດ້ບາດນີ້ ແມ່ນບໍ່ລະ? ກໍເປັນຄົນທີ່ບໍ່ມີຄວາມທຸກອີ່ຫຍັງແນ່ ຈັ່ງຊັ້ນລະ. ນັ້ນແຫຼະ ແຕ່ວ່າເຂົາເຈົ້າສັ່ງສົມມາແຕ່ໃນການກ່ອນໄວ້ດີແລ້ວ ມາເຖິງເວລາ ແມ່ນບໍ່ຢາກເປັນ ແມ່ນບໍ່ຮູ້ກໍຊ່າງ ມັນຊິບືນອອກ ມັນຊິດີ້ນອອກ ມັນຊິດີ້ນອອກຈາກທີ່ຄຸມຂັງ ທັງໆທີ່ມີຄວາມສຸກສົມຫວັງໃນກາມາລົມທັງເບິດ ພະຍາສະ ຫຼື ພະພຸດທະເຈົ້າເຮົາກໍຕາມ ແມ່ນບໍ່ລະ? ມີຄວາມສຸກສົມຫວັງ ພະພຸດທະເຈົ້າມີນາງສະໜົມ 74,000 ຄົນ ຕັດສິນໄຫວບໍ່ເຈົ້າ? ມີນາງພິມພາເປັນເມຍເອກ ແມ່ນບໍ່ລະ? ນັ້ນແຫຼ້ວ ເພິ່ນກໍຍັງດີ້ນອອກມາໄດ້ ທັງໆທີ່ມີລູກ ທຸກຢ່າງສົມບູນແບບເບິດເລີຍໃນຊີວິດຂອງເພິ່ນເອງ. ສົມບູນໃນທາງອະນິດຈັງ ທຸກຂັງ ອະນັດຕາ ສົມບູນໃນທາງຫຼາຍໆຢ່າງ ສົມບູນທາງໂລກກໍສົມບູນ ສົມບູນທາງຫຼາຍໆຢ່າງນັ້ນແຫຼະ ບອກບໍ່ຖືກ ນັ້ນແຫຼະ. ແຕ່ເວົ້າເລື່ອງຍົດຖາບັນດາສັກ ຕຳແໜ່ງ ແລະ ອຳນາດ ສົມບູນເປັນທີໜຶ່ງ. ເວົ້າເລື່ອງທາງກາມາລົມ ມີເມຍຕັ້ງ 74,001 ຄົນ ກໍສົມບູນ ມີອຳນາດຢູ່ແລ້ວ ມີຄົນໃຊ້ເຕັມຢູ່ແລ້ວ ແມ່ນບໍ່ລະ? ຈັ່ງຊັ້ນແຫຼະ. ບັດມື້ນັ້ນ ຂະໜາດວ່າມື້ຊິອອກມາໄປບວດ ລູກກໍອອກໃນມື້ນັ້ນບາດນີ້ ພະລາຫຸນນັ້ນກໍອອກມາໃນມື້ນັ້ນບາດນີ້ ທັງໆເພິ່ນດີ້ນອອກ ເພິ່ນດີ້ນອອກ ຂະໜາດເຊືອກ ຫຼື ບ່ວງຫ່ວງອັນນັ້ນເກີດຂຶ້ນມາແລ້ວໃນມື້ນັ້ນ ເພິ່ນກໍເລີຍຕ້ອງຕັດຫ່ວງອອກເລີຍ ໄປເລີຍ ບາດຈັ່ງຊັ້ນແລ້ວ ເພິ່ນກໍອອກບວດ 29 ປີ 35 ຍ່າງ 36 ເພິ່ນກໍບັນລຸ ແມ່ນບໍ່ຊັ້ນ? ກໍຕັດສະຮູ້ນີ້ ບໍ່ໄດ້ທຸກດົນຄືເຮົານັ້ນເນາະ. ນັ້ນແຫຼະ ເພິ່ນ ພໍ່ເພິ່ນທຸກມາກ່ອນແລ້ວ ເພິ່ນສັ່ງສົມມາກ່ອນແລ້ວ. ເນນນ້ອຍກໍເໝືອນກັນ ບໍ່ວ່າຊິເປັນເນນລາຫຸນກໍທຸກມາກ່ອນເດ້ ມັນເກີດກັບພໍ່ເພິ່ນ ເສຍສະຫຼະຕົວເອງເດ້. ມີຜູ້ໃດຊິຍິນດີພໍໃຈ ເວລາພໍ່ເພິ່ນທານເຈົ້າຂອງເອງເພື່ອໃຫ້ໄປເປັນທາດເດ້ ບໍ່ແມ່ນທານໄປດີເດ້. ຕາພາມເຖົ້າທ້ອງແຕກອັນນັ້ນ ມັນຈູງກັນຫາ ແລະ ຊາລີໄປນີ້. ສ່ວນນາງກັນຫານີ້ຈົ່ມໃຫ້ພໍ່ເດ້ ກໍຊິພາດພາກອອກ ວ່າພໍ່ນີ້ເປັນຄົນເຫັນແກ່ໂຕ ເຫັນແກ່ອັນນີ້ ຈົ່ມໄປນຳທາງ ເກີດຊາດໜ້າຈະມາເປັນລູກພໍ່ແມ່ລູກກັນອີກ ຈົ່ມ ນັ້ນເຫັນບໍ່? ນີ້ແຫຼະຕົວວັດ. ສ່ວນພະລາຫຸນ ສາທຸເດີ ຂຶ້ນຊື່ວ່າບິດາຂອງຂ້າພະເຈົ້າທີ່ຈະໄມ່ທຳປະໂຫຍດອະໄລເພື່ອຜູ້ອື່ນໄມ່ມີ. ໃນການຄັ້ງນີ້ ບິດາຂອງຂ້າພະເຈົ້າປາດຖະໜາສິ່ງໃດ ຂໍໃຫ້ບິດາຈົ່ງສົມປາດຖະໜານັ້ນ. ຂ້າພະເຈົ້າຂໍຈັກອະນຸໂມທະນາ ແມ້ຊີວິດນີ້ກໍຈະຖວາຍບູຊາໃນພະບິດາຂອງຂ້າພະເຈົ້ານະ. ເຕັມໃຈໄປເດ້ນັ້ນ ບໍ່ຈົ່ມ ບໍ່ບົ່ນ ບໍ່ຫຍັງໄປ ເຂົາຈູງໄປນັ້ນແຫຼະກໍຈູງໄປ ງ່ອມໆໄປ ຊັ້ນແຫຼ້ວ. ເກີດມາຊາດນີ້ເພິ່ນກໍມາເປັນລູກພະພຸດທະເຈົ້າຄືເກົ່າ ລູກແມ່ໃຫຍ່ພິມພາຄືເກົ່າ ນັ້ນແຫຼະ. ຈັ່ງຊັ້ນ ເພິ່ນກໍເລີຍເປັນສາມະເນນອົງແລກໃນພຸດທະສາສະໜາ ແມ່ນບໍ່ລະ? ນັ້ນແຫຼະ ແລ້ວເພິ່ນກໍພົ້ນທຸກໄດ້ເລັວເໝືອນກັນ. ແຕ່ຊິພູດເຖິງເລື່ອງນັ້ນ ເພິ່ນກໍເປັນຜູ້ເລີດ ທັງເປັນຜູ້ວານອນສອນງ່າຍ ເພາະວ່າເພິ່ນເປັນຄົນຮູ້ມາແຕ່ເກົ່າ ແຕ່ກັບເກີດມາກັບພໍ່ເພິ່ນ ເພິ່ນເສຍສະຫຼະມາມາກຄັກແລ້ວ. ກໍຈະເວົ້າເລື່ອງເສຍສະຫຼະ ບໍ່ໄດ້ມີຜູ້ໃດເສດສ່ຽວດອກ ຢູ່ໃນນີ້ກໍເລີຍ ນັ້ນແຫຼະ ເສຍສະຫຼະເພື່ອໃຫ້ພໍ່ໄດ້ຄວາມສົມຫວັງໃນໂພທິຍານ ໃຊ່ບໍ່ລະ? ເພິ່ນກໍບໍ່ຮູ້ຈັກດອກໂພທິຍານ ແຕ່ວ່າພໍ່ກູຕ້ອງການແນວໃດກູໃຫ້ເບິດ ໃຊ່ບໍ່ລະ? ໃນຊີວິດກໍໃຫ້ໄດ້ ແລ້ວ ຫຼັງຈາກເພິ່ນບັນລຸແລ້ວກໍບໍ່ຄ່ອຍມີບົດບາດປານໃດໃນໂລກມະນຸດນະ ແຕ່ວ່າມີບົດບາດກັບພວກເທບເທວະດາເດ້. ໃນໝູ່ລູກສິດລູກຫາບໍລິວານຂອງເພິ່ນເອງ ສ່ວນມາກເປັນເທບ ເຂົ້າໃຈບໍ່ລະ? ອາຍຸ 29 ປີບໍ ຖ້າຈຳບໍ່ຜິດ ເພິ່ນກໍເຂົ້າສູ່ອະນຸປາທິເສດນິບພານ. ເພິ່ນບໍ່ໄດ້ຕາຍໂລກມະນຸດເດ້ ເພິ່ນບໍ່ໄດ້ຕາຍຢູ່ນີ້ ຢາກວ່າພຸ້ນ ເພິ່ນໄປເຜົາຮ່າງຕົນເອງຢູ່ດາວະດຶງພຸ້ນເດ້. ແລ້ວກໍທີ່ເປັນລູກສິດລູກຫາຂອງເພິ່ນເອງ ທີ່ເພິ່ນເຄີຍພາສັ່ງສົມຄວາມດີມາ ລໍຢູ່ສະຫວັນຫຼາຍທີ່ສຸດ. ເພິ່ນເທດສະໜາຢູ່ບໍ່? ເທດ ແຕ່ວ່າເພິ່ນບໍ່ໄດ້ເທດໂລກມະນຸດມາກ. ເພິ່ນຊິເທດສະໜາເທິງສະຫວັນມາກ. ຫັ້ນແຫຼ້ວ ເທດສະໜາກໍພວກນັ້ນກໍບັນລຸ ບັນລຸ ບັນລຸຂ້າງບົນພຸ້ນເດ້ ພວກນັ້ນກໍດີ. ນັ້ນແຫຼະ ທັງທີ່ຕົວພວກນັ້ນບໍ່ໄດ້ເກີດມາທຸກຄືເຮົາແໝເນາະ ບໍ່ໄດ້ຫາມາອຶ່ງມາຕົ້ມແໝ ບໍ່ໄດ້ຫາປາແດກອຶ່ງແໝ ແມ່ນບໍ່ຊັ້ນ? ພວກທີ່ເຄີຍເຮັດຮ່ວມກັນກັບເພິ່ນມາ ບໍ່ແມ່ນວ່າເພິ່ນບໍ່ມີລູກສິດລູກຫາເດ້ ເພິ່ນມີຢູ່. ແລ້ວເພິ່ນສຸດທ້າຍເພິ່ນສະຫຼົດສັງເວດມະນຸດນຳອັນໜຶ່ງ ຄືວ່າລະ ອຸປະນິໄສໃນການສັ່ງສົມມັນກໍຕ່າງກັນ. ເພິ່ນກໍເຂົ້າໄປເຜົາຕົວເອງ ເຕໂຊກະສິນໄຟ ເຜົາຕົວເອງ ອະທິທາດກໍກະຈັດກະຈາຍ ໝູ່ເທບບັນພະສັດ ບໍລິສັດບໍລິວານເພິ່ນເອງ ກໍເອົາໄປປະດິດສະຖານຕາມວິມານຕ່າງໆ ເຂົ້າໃຈບໍ່ລະ? ເພິ່ນກໍບັນລຸໄປ ໃນອາຍຸ 29 ປີນີ້ແຫຼະ ແມ່ນບໍ່ລະ? ຂອງເພິ່ນບວດ 7 ປີໜຶ່ງເດ້ ເພິ່ນບວດກໍດີ ນັ້ນແຫຼ້ວ ແຕ່ກໍບໍ່ໄດ້ມາຢູ່ຈົນວ່າເຖົ້າແກ່ຊະລາງົມງົກງົມງົກ ໂອ້ຍ ຄ້ານກິນເຂົ້າເນາະ ວ່າຈັ່ງຊີ້ ວ່າເອົາບໍ່ມຶງ ແຕ່ຕອນນີ້ກໍໄດ້ວ່າແຕ່ເປັນອະລະຫັນເນາະ ແຕ່ກູບໍ່ເປັນອີ່ຫຍັງ ກູກໍຍັງຢາກຕາຍຕອນນີ້ຢູ່ ກູຢາກຕາຍຊຸມື້ຊຸມື້ໂລດ ຈັກຍາມໃດມັນຊິຕາຍແມ່ນ ຈັກຊິມາຢູ່ອີ່ຫຍັງແບບນີ້ເນາະ. ນັ້ນແຫຼະ ເປັນຫຍັງເວລາເຮົາຟັງທຳແລ້ວມັນເກີດສະເທືອນໃຈ? ບາດນີ້ມາສະເທືອນຕອນເຖົ້າບໍ ແມ່ນບໍ່ລະ? ມາສະເທືອນຕອນເຖົ້າແລ້ວ ໂອ້ຍ ແຕ່ກີ້ເພິ່ນຢູ່ໃສ ກູຄືບໍ່ເຫັນ ແມ່ນບໍ່ລະ? ຈົ່ມໃຫ້ເຈົ້າຂອງ ແຖມຕ້ອງຈົ່ມໃຫ້ເພິ່ນນຳ ແຕ່ກີ້ເພິ່ນຢູ່ໃສ ວ່າຊັ້ນ. ບໍ່ໄດ້ຈົ່ມໃຫ້ເຈົ້າຂອງໃນເລື່ອງວ່າ ເປັນນຳກູບໍ່ສັ່ງສົມເອົາໄວ້ເອງ ກູປະໝາດເອງ ບໍ່ວ່າເດ້ເນາະ. ບໍ່ຊັ້ນເພິ່ນຊິເວົ້າເລື່ອງປະໝາດບໍ? ຮອຍເທົ້າຂອງສັດບົກໃຫຍ່ທີ່ສຸດຄືລວມລົງທີ່ຮອຍເທົ້າຊ້າງ. ການໃຊ້ຊີວິດຂອງມະນຸດທີ່ສຸດ ເພິ່ນລວມລົງຕົງທີ່ຄວາມໄມ່ປະໝາດ ແມ່ນບໍ່ລະ? ຊັ້ນຕອນຕົວະ. ບາດນີ້ພວກເຮົາກໍຢ່າປະໝາດຕົວະ ເຖົ້າໃກ້ຕາຍແລ້ວມັນກໍ ແຕ່ວ່າຄວາມໃກ້ຕາຍນີ້ບໍ່ໄດ້ເລືອກເຖົ້າຫຼືໜຸ່ມດອກວ່າ ແຕ່ວ່າປັດຈຸບັນນະຂະນະນີ້ມັນຮູ້ແລ້ວ ມັນເຫັນແລ້ວ ເປັນຫຍັງ ຄືບໍ່ທຳສະຕິໃຫ້ເກີດຂຶ້ນຢູ່ມາກໆ ແມ່ນບໍ່ຊັ້ນ? ປະຕິບັດທຳທັງເບິດມັນມາລວມຕົງສະຕິນີ້ເດ້ລະ. ສະຕິຖ້າແຍກກະຈາຍອອກໄປໂດຍປະລິຍາຍ ໂດຍອະເນກອະນັນ ມັນກະມາກກວ້າງຂວາງ. ບໍ່ວ່າຊິເປັນສະຕິປັດຖານສີ່ ສະຕິປັດຖານສີ່ນີ້ເປັນສູນລວມຂອງການຢູ່ກັບກາຍ ເວທະນາ ຈິດ ແມ່ນບໍ່? ສະຕິອັນອື່ນ ຊຶ່ງເປັນສະຕິການລະລຶກຮູ້ໃນຄວາມຜິດ ຄວາມຖືກ ຄວາມຊອບ ຄວາມຊົ່ວ ຄວາມດີ ຄວາມເລວ ຄວາມລອບຄອບ ນີ້ກໍແມ່ນ ຊຶ່ງລວມແລ້ວເຂົາເອີ້ນສຳມາສະຕິ. ອັນນີ້ຄວນ ອັນນີ້ບໍ່ຄວນ ກໍເອີ້ນສະຕິ. ອັນນີ້ຜິດ ອັນນີ້ຖືກ ກໍຄວນ ເພິ່ນເອີ້ນສະຕິ ເຂົ້າໃຈບໍ່ລະ? ແຕ່ວ່າທີ່ສະຕິທີ່ລວມລົງເອົາສະເພາະຕົວເອງ ອອກພົ້ນຈາກທຸກໄດ້ ຄືສະຕິປັດຖານສີ່. ນີ້ບອກໝ່ອງມັນແລ້ວ. ຢ່າໜີອອກ ຢ່າລະລຶກນຶກເຖິງອັນອື່ນນອກຈາກກາຍຂອງຕົນ. ມີລົມຫາຍໃຈເປັນທີ່ມາ ແມ່ນບໍ່ລະ? ອາໄສລົມຫາຍໃຈ ເອີ້ນວ່າສະຕິປັດຖານສີ່. ຄຳວ່າກາຍກໍຄືຮ່າງກາຍທັງເບິດນີ້. ລົມຫາຍໃຈແຫຼະ ຮຽກວ່າກາຍໃນກາຍອັນໜຶ່ງ. ນີ້ ຍ່ນເຂົ້າມາ ບາດນີ້ລວມເຂົ້າມາ ຢູ່ສະເພາະລົມຫາຍໃຈ. ຈາກກາຍມັນລວມມັນໃຫຍ່ ບໍ່ຮູ້ວ່າຊິເອົາຈຸດໃດດີ ເອົາລົມຫາຍໃຈ. ເວທະນາ ເມື່ອເຮົາມີຄວາມຄິດນຶກເຖິງລົມຫາຍໃຈຢູ່ແລ້ວ ເວທະນາກໍຊິເກີດ ເຈັບຂາມັ້ງ ປວດຂາມັ້ງ ຈັງມັ້ງ ປວດຄໍ ປວດໄຫຼ່ນັ້ນນີ້ມັ້ງ. ຖ້າຈິດ ຄວາມຄິດມັນບໍ່ແຜ່ອອກໄປ ບັດນີ້ ເວທະນາໃນເວທະນາກໍເກີດ ຄືຄວາມຮູ້ສຶກອັນເປັນອາການປີຕິນັ້ນເອງ ແມ່ນບໍ່ລະ? ຈັ່ງຊັ້ນຕົວະ ເພາະວ່າຄວາມຄິດມັນບໍ່ໜີອອກຈາກຮ່າງກາຍ ເວທະນາ ຈິດກໍເລີຍຮູ້ ຮູ້ຄວາມຮູ້ສຶກໃນລົມນັ່ງ ຮູ້ຄວາມຮູ້ສຶກຢູ່ໃນອາການປີຕິທີ່ເກີດ ຂົນລຸກຂົນພອງສະຫຍອງເກົ້າມັ້ງ ໂຈກສັນຊາຍມັ້ງ ນັ້ນແຫຼະ ຈິດເລີຍເປັນສະຕິກຳກັບຈິດ ຫຼືຮູ້ເທົ່າທັນຄວາມຄິດເຈົ້າຂອງ ບໍ່ໃຫ້ໜີຈາກກາຍ. ນີ້ເອີ້ນວ່າຈິດໃນຈິດ ນັ້ນແຫຼະ ເອີ້ນວ່າຈິດໃນຈິດ ຫຼືສະຕິກຳກັບຈິດ ຄືເຂົ້າມາຢູ່ໃນຄວາມຮູ້ສຶກຕົວຢູ່ ນະ ຈຸດດຽວ. ສຳຄັນມາກເດີ ເຮົາຕ້ອງສ້າງຖານທີ່ຕັ້ງແຫ່ງຈິດ ຫຼືຈຸດແຫ່ງຄວາມຮູ້ສຶກ ຈຸດໃດຈຸດໜຶ່ງ ຈຸດດຽວ. ເນັ້ນຢ້ຳຄັກປານນີ້ເດ້ ໃຫ້ແຕ່ຄົນເຂົ້າໃຈ ໜ່ວງໆຢູ່ກາງໜ້າຜາກ ເອົາຈຸດດຽວ. ຖ້າເຂົ້າໃຈດີແລ້ວວ່າ ອໍ ເຮົາຈັບຈຸດມັນໄດ້ແລ້ວ ທີນີ້ແມ່ນມັນຈະເຄື່ອນໄປເປັນຄວາມຮູ້ສຶກຢູ່ບົນຫົວ ໜ່ວງໆບົນຫົວ ກໍຈຸດດຽວເໝືອນເດີມ ເຄື່ອນມາກໍຈຸດດຽວເໝືອນເດີມ ເພາະວ່າມັນບໍ່ໄດ້ກະຈາຍ ເຂົ້າໃຈບໍ່ລະ? ເປັນຄວາມຮູ້ສຶກຢູ່ໃນກາຍຈຸດດຽວນະ ບໍ່ອອກໄປ. ໃຫ້ຮູ້ສຶກໂຕເຂົ້າໄວ້ ບາດນີ້ ນັ້ນແຫຼະ ຢູ່ຈັ່ງຊີ້. ຄົນເຮົາຖ້າບໍ່ມີຄວາມສະຫງົບ ບໍ່ຮູ້ເດ້ວ່າເຈົ້າຂອງຄິດ ນັ້ນແຫຼະ ບໍ່ຮູ້. ສະມະຖະກັບວິປັດສະນາຕ້ອງສະເໝີກັນ ບໍ່ມີຫຍັງຍິ່ງຢ່ອນກວ່າກັນນາ. ບໍ່ແມ່ນກູເອົາແຕ່ວິປັດສະນາປັນຍາຢ່າງດຽວ ເປັນບ້າປະສາດ ຟຸ້ງຊານ ເຂົ້າໃຈບໍ່ລະ? ພວກວ່າເດີນປັນຍາ ເດີນປັນຍາໂດຍບໍ່ໄດ້ອາໄສຄວາມສະຫງົບ ບໍ່ອາໄສສະມາທິ ບໍ່ອາໄສສະມະຖະ ບໍ່ອາໄສຄວາມຕັ້ງໝັ້ນຂອງຈິດ ມັນຊິໄປເຫັນຄວາມຄິດເຈົ້າຂອງໄດ້? ມັນມີແຕ່ຄິດກັບຄິດ ແມ່ນບໍ່ລະ? ຄິດເອົາແຕ່ຜົນ ຄິດເອົາແຕ່ຜົນ. ເຈົ້າຂອງບໍ່ມີຖານທີ່ຕັ້ງແຫ່ງຈິດ. ຄົນສ້າງບ້ານຕຶກຫຼັງໃຫຍ່ກໍຕ້ອງເທຖານແມ່ນບໍ່? ເທຖານເທຄານມັນໜາໆ ເພື່ອຊິຮອງຮັບ. ອັນນີ້ໄປຄິດຊິມຸງຫຼັງຄາເອົາເລີຍ ມຶງຊິເອົາຫຍັງ? ແມ່ນບໍ່ຊັ້ນ? ມຸງຫຼັງຄາເອົາເລີຍ. ບາງພວກ ພວກອ່ານມາຫຼາຍໆ ແຕ່ວ່າບໍ່ຜ່ານການຝຶກຫັດປະຕິບັດຕົນເອງ ບໍ່ຜ່ານຄວາມຮູ້ສຶກໃນກາຍ ບໍ່ຜ່ານກາຍເວທະນາຈິດຂອງຕົນເອງ ຊິເອົາແຕ່ປັນຍາມັນ ເຫັນບໍ່ນີ້? ຄືພວກທີ່ມຸງຫຼັງຄາເລີຍ ໂດຍບໍ່ໄດ້ມີຖານທີ່ຕັ້ງຂອງໂຄງສ້າງຕ່າງໆ ເຂົ້າໃຈວ່າລະບາດນີ້? ເຮົາເທຖານໄວ້ດີແລ້ວ ຄືສະຕິປັດຖານ ຢ່າໜີອອກຈາກຖານກາຍ ແລ້ວກະກາຍໃນກາຍຄືລົມຫາຍໃຈ ຈັກວ່າລະບາດນີ້ ເວທະນາໃນເວທະນາຄືການກໍ່ໂຄງສ້າງຂຶ້ນໄປ ເພື່ອໃຫ້ເກີດຄວາມໝັ້ນຄົງ ແລະ ແຂງແຮງ. ຈິດໃນຈິດກໍຄືການມຸງຫຼັງຄາ ຮູ້ເທົ່າທັນຄວາມຄິດເຈົ້າຂອງ ເຂົ້າໃຈວ່າລະບາດນີ້? ນີ້ແຫຼະ ຖ້າມັນມີອີ່ຫຍັງທີ່ມຸງບັງນີ້ແລ້ວ ສະຫງົບນີ້ແລ້ວ ມັນກໍເຫັນທຳທັງຫຼາຍ. ຄຳວ່າທຳຄືຄວາມເປັນຈິງທັງຫຼາຍ ສັບພະສິ່ງທັງຫຼາຍ ຕົ້ນໄມ້ກໍສັບພະສິ່ງຂອງຕົ້ນໄມ້ທັງຫຼາຍ ແລ້ວແຕ່ຊື່ສົມມຸດມັນຊິໃສ່ໄປ. ຕະກີ້ເຮົາຊິນວ່າຕົ້ນໝາກມ່ວງ ຕົ້ນໝາກມ່ວງ ຖ້າສົມມຸດວ່າເຂົາເອີ້ນໝາກມ່ວງ ອັນເປັນໝາກເງາະກໍໄດ້ເດ້ລະເນາະ ແມ່ນບໍ່ຊັ້ນ? ຖ້າໃສ່ຊື່ມັນມາແຕ່ທີແລກວ່າໝາກເງາະ ໝາກເງາະກໍຄືໝາກມ່ວງນີ້ເນາະ ຈັ່ງຊັ້ນແຫຼ້ວ. ນັ້ນຄືເອີ້ນວ່າ ສິ່ງທັງຫຼາຍທັງປວງມີຄວາມເກີດເປັນທຳມະດາ ແຕກດັບເປັນທຳມະດາ. ສິ່ງທັງຫຼາຍເຫຼົ່ານັ້ນລ້ວນແລ້ວແຕ່ເປັນສິ່ງສົມມຸດທັງນັ້ນ ໄມ່ມີອະໄລຈີຣັງຢັ້ງຢືນ ໄມ່ມີອະໄລມີຢູ່ຈິງ ເຂົ້າໃຈບໍ່ລະ? ຈັ່ງຊັ້ນແຫຼ້ວ ເອີ້ນສົມມຸດ. ເອີ້ນໝາກພ້າວວ່າໝາກສົ້ມກໍໄດ້ເດ້ລະເນາະ ສົມມຸດເວີຍ. ສົມມຸດວ່າຄົນເອີ້ນໝາກສົ້ມມາແຕ່ແລກເນາະ ໝາກພ້າວນັ້ນແຫຼະ. ສົມມຸດ ກໍຊິໄປເອົາອີ່ຫຍັງກັບມັນ ກະດໍ້ກະເດຍແທ້ ແມ່ນບໍ່? ອຸດສ່າສົມມຸດນາ. ນັ້ນແຫຼະ ກາຍ ເວທະນາ ຈິດ ທຳ. ທຳຄືສິ່ງທັງຫຼາຍທັງປວງ. ຕົ້ນໄມ້ໃດກໍຊ່າງມັນ ມັນມີຄວາມເກີດ ມັນມີຄວາມປ່ຽນແປງ ມັນມີຄວາມເສື່ອມສະຫຼາຍ ແຕກດັບ ແລະ ຕາຍ ເຫັນບໍ່? ຄົນກໍເໝືອນກັນນີ້ ຖ້າເຮົາບໍ່ນິ່ງເບິ່ງ ເຮົາບໍ່ເຫັນເດ້ ເພາະວ່າເຮົາມີແຕ່ຄິດກັບຄິດເນາະ. ນັ້ນແຫຼະ ສະມະຖະວິປັດສະນາຈຶ່ງເປັນຂອງຄູ່ກັນ. ສີ່ວິທີເຮົາຝຶກຫັດສຶກສາກັນຢູ່ດຽວນີ້ນະ ເຮົາໄດ້ສອງຢ່າງ ເຮົາບໍ່ເອົາແຕ່ຄວາມສະຫງົບ ມັນຍັງຊິພລິກແພງແປງໄປໃນປັນຍາຂອງເຈົ້າຂອງເອງ ເຂົ້າໃຈບໍ່ລະ? ຈັ່ງຊິແນະນຳໃຫ້ທຸກຄົນຊົງຊານໂດຍການຈັບຈຸດອຸນາໂລມເດີ. ຊານແປວ່າເພັ່ງ ເພັ່ງຢູ່ໃນຈຸດດຽວ. ຄົນທີ່ຝຶກໄວ້ແລ້ວກໍບໍ່ໄດ້ເຂົ້າໃຈຍາກດອກ. ລົມຫາຍໃຈກັບອຸນາໂລມ ຕໍ່ມາບໍ່ຈຳເປັນຕ້ອງຄິດເຖິງລົມຫາຍໃຈກໍໄດ້. ເວລາໃດຄວາມຄິດມັນບໍ່ເກີດ ມັນໜ່ວງຂຶ້ນໂລດດອກ ອັນນັ້ນລະ. ບົນຫົວກໍໄດ້ ບົນໜ້າຜາກຕົວເອງກໍໄດ້ ໜ່ວງຂຶ້ນໂລດ. ແຕ່ຄວາມຄິດມັນໄປ ຈັບໄດ້ແລ້ວ ກັບມາແມ ແມ່ນບໍ່ຊັ້ນ? ກັບມາຢູ່ໃນຖານມຶງແມ ນັ້ນ ເພິ່ນເອີ້ນສະຕິປັດຖານສີ່. ຄວາມຕັ້ງໝັ້ນ ຄວາມຢັ່ງລົງໃນຖານທີ່ຕັ້ງແຫ່ງຈິດ ເອີ້ນສະຕິປັດຖານສີ່. ຢ່າໜີອອກຈາກຖານທັງສີ່ອັນນີ້. ທີ່ຈິງຖານທັງສາມລະ ອັນທີສີ່ຄືໂລກະທຳ ເຂົ້າໃຈບໍ່ລະ? ສະຕິປັດຖານສາມ ແລະ ມັນຊິເປັນສະຕິປັດຖານສີ່ເອງ ເພາະວ່າມັນເຫັນສິ່ງທັງຫຼາຍທັງປວງມີຄວາມເກີດເປັນທຳມະດາ ແຕກດັບເປັນທຳມະດາ. ຖ້າເຮົາຕ້ອງມີທີ່ຕັ້ງຖານແຫ່ງຈິດສາກ່ອນ. ຖ້າທີ່ຕັ້ງ ຫຼື ຖານທີ່ຕັ້ງແຫ່ງຄວາມຮູ້ສຶກໃນກາຍ. ຊັດເຈນບໍ່? ໂອ້ຍ ອະທິບາຍປານນີ້ບໍ່ເຂົ້າໃຈຫຍັງກໍໄປຕາຍຊະ ຢ່າຢູ່ດົນເຖາະ. ຖ້າຢູ່ດົນມັນສ້າງເວນສ້າງກຳໃສ່ເຈົ້າຂອງຫຼາຍເນາະ ຕາຍໂລດ. ໜ່ວງໆຢູ່ໜ້າຜາກ ຊິບໍ່ຮູ້ຈັກວ່າ ນຶບໆ ໂຕ້ນໆ ໂຍນໆ ແລ້ວແຕ່ຜູ້ໃດຊິໃສ່ຊື່ມັນ. ນັ້ນຄືຊື່ສົມມຸດ ເຂົ້າໃຈບໍ່ລະ? ສົມມຸດຢາກຖ່າຍທອດຄວາມຮູ້ສຶກ. ບາງຄົນວ່າມັນເປັນໂຕ້ນໆ ບາງຄົນວ່າມັນເປັນບ່ອນໆ ບ່ອນກໍມີເດ້. ເຮົາເວົ້າໃຫ້ມັນພໍເຂົ້າໃຈ ໜ່ວງໆ ນິ່ມໆ ໜ່ວງໆ ໜຶບໆ. ບາງຄົນກໍວ່າເປັນໂຍດໆກໍມີ. ພວກຂອນແກ່ນ ຫຼືພວກຫຍັງລະ ວ່າມັນເປັນຫຍັງນໍ ວ່າເປັນໂຕ້ນໆນີ້ແຫຼະເນາະ ເປັນໂຕ້ນໆວ່າຊັ້ນ. ບັດນີ້ໃນຄວາມໝາຍຂອງຄວາມຮູ້ສຶກໂຕ້ນໆ ມັນຕ້ອງມີອີ່ຫຍັງໂຍດລົງມານະ. ວ່າເປັນບ່ອນໆ ເຂົາຊິໄປເຫັນປາດຸກບ່ອນເນາະ ເຂົາເລີຍທຽບໃສ່ປາດຸກບ່ອນ ສົມມຸດ ແຕ່ຄວາມຮູ້ສຶກດຽວກັນ ຈັກວ່າລະ ຊັ້ນແຫຼະ. ຕົວຈິງມັນກະເອີ້ນວ່າທຳ ມັນບໍ່ແມ່ນພາສາພູດພາສາຂຽນທີ່ຊິລົງຕົວກັນໄດ້ດອກ. ຢ່າອີ່ຫຍັງຍາກໜາ ທີ່ຝຶກຫັດໃຫ້ຢູ່ນີ້. ຖ້າເຮົາບໍ່ມີຄວາມສະຫງົບ ເຮົາຊິບໍ່ຮູ້ຈັກເດ້ວ່າເຮົາຟຸ້ງ ວ່າເຮົາຊິໄຫຼໄປຕາມຄວາມຄິດເນາະ. ພວກອ່ານມາແຕ່ວ່າບໍ່ຜ່ານການປະຕິບັດ ຖານທີ່ຕັ້ງ ຫຼື ຖານມັນບໍ່ໝັ້ນຄົງນະ. ຖ້າຄົນບໍ່ມີຄວາມສະຫງົບ ຖານບໍ່ໝັ້ນຄົງເດ້. ເອີ້ນວ່າຕຶກສູງມັນ ຖ້າບໍ່ເທຄານເທຖານຢ່າງແໜ້ນໜາມັນ ຕົວອາຄານ ແລະ ຫຼັງຄາມຸງກໍບໍ່ໝັ້ນຄົງ ເຂົ້າໃຈບໍ່ລະ? ແຕ່ວ່າຄົນສ່ວນມາກມັນມັກງ່າຍ ຄືຄິດເອົາ ຄາດຄະເນເອົາ ສະຫຼຸບຜົນເອົາເລີຍ. ຖ້າແມ່ນເຮັດບ້ານ ກໍກູຢາກມຸງຫຼັງຄາເລີຍ ຈັກຊິມຸງໃສໆ ຖ້າບໍ່ເຮັດຖານ ຖ້າບໍ່ເຮັດຕົວອາຄານ ຫຼື ກໍແຜນຜັງມັນ ແມ່ນບໍ່ຊັ້ນ? ຊັ້ນແຫຼະ ທີ່ພວກເຮົາຝຶກກັນຢູ່ນີ້ ນີ້ ຮູ້ລົມຫາຍໃຈ ອຸນາໂລມພ້ອມ. ຂັ້ນທີສອງ ລົມຫາຍໃຈຫາຍໄປ ຄວາມຄິດມັນບໍ່ເກີດອີ່ຫຍັງປຶບ ມັນກໍໜ່ວງໆຂຶ້ນເລີຍ. ນັ້ນແຫຼະ ຈັ່ງສັງເກດຄວາມຄິດບັດນີ້. ຖ້າຄົນເຂົ້າໃຈ ຄິດເຖິງໝາທີ່ລ້ຽງປັບ ອໍ ມຶງໄປເກີດກັບໝາແລ້ວເນາະ ດຶງຂຶ້ນມາປັບ ນັ້ນແຫຼະ ຊ່ອງວ່າງລະຫວ່າງການດຶງຂຶ້ນມານັ້ນແຫຼະ ມັນດັບ ແຕ່ວ່າມັນເລັວເກີນ. ສະນັ້ນ ເຮົາຈຶ່ງທຳໃຫ້ມາກ ທຳໃຫ້ບ່ອຍ ທຳໃຫ້ຊິນ ທຳໃຫ້ເຫັນເປັນປົກກະຕິໃຫ້ໄດ້ ດຸດດັ່ງຢາງ ທຳໃຫ້ຮູ້ຄວາມຄິດນັ້ນເອງ. ພລິກຕໍ່ຍອດທາງຄວາມເຫັນ ຫຼື ທາງປັນຍາຂອງເຮົາເອງນີ້ລະເວີຍເນາະ. ອໍ ເກີດດັບເປັນແບບນີ້ ເພາະວ່າເຮົາບໍ່ຄິດແຊ່ຢູ່ໃນເລື່ອງດຽວ ໄມ່ໄດ້ຄິດແຊ່ຢູ່ໃນຂອງບຸກຄົນດຽວ ແມ່ນບໍ່? ດຽວກໍຄິດເຖິງຜູ້ນີ້ ໄປຄິດເຖິງຜູ້ນີ້ ເກີດດັບກັບຜູ້ນີ້ ໄປຄິດເຖິງອີກຜູ້ໜຶ່ງ ເກີດດັບກັບຜູ້ນີ້ ຄິດໄປເລື້ອຍ ຄິດໄປເລື້ອຍ ໄປເລື້ອຍ ນັ້ນແຫຼະ. ແລ້ວເຮົາຊິເຂົ້າໃຈເອງດອກວ່າ ຄວາມຮູ້ສຶກມັນມີ ແຕ່ຄວາມຄິດມັນເກີດດັບກັບຜູ້ນັ້ນ ເກີດດັບກັບຜູ້ນັ້ນ ເກີດດັບກັບຜູ້ນັ້ນ ເກີດດັບກັບບຸກຄົນ ສັດ ສິ່ງຂອງ ສັດ ບ້ານ ເຮືອນ ລົດ ແລະ ເລື່ອງລາວຕ່າງໆ. ແຕ່ຖ້າຄວາມຮູ້ສຶກມີຢູ່ ນັ້ນແຫຼະ ເຮົາຊິເຫັນຄວາມຄິດ ແລະ ຄວາມຄິດກໍຖືກຮູ້ເອງ ເຂົ້າໃຈບໍ່ລະບາດນີ້? ຢ່າໜີອອກຈາກຄວາມຮູ້ສຶກຂອງຕົນ. ຖ້າເຮົາໜີ ໝາຍເຖິງຄວາມຄິດໄປເຖິງຄົນຜູ້ນັ້ນແລ້ວ ຄວາມຮູ້ສຶກນີ້ຊິຫາຍ ບໍ່ມີເວທະນາໃນເຈົ້າຂອງ ເຂົ້າໃຈບໍ່ນີ້? ໄປມີຄວາມຮູ້ສຶກທີ່ພໍໃຈກັບໄມ່ພໍໃຈກັບຄວາມຄິດທີ່ມັນຄິດໄປ ພົບເກີດຕົວະບາດນີ້ ພໍໃຈກັບບໍ່ພໍໃຈໄປເກີດນຳຄົນອື່ນລະ. ອາໄສຜູ້ນັ້ນເປັນເຫດ ອາໄສຄິດເຖິງ ຈິດມີທີ່ຕັ້ງ ໝາຍເຖິງຄິດເຖິງບຸກຄົນຜູ້ນັ້ນ ປຸງແຕ່ງໄດ້ບາດນີ້ ນຶກຄິດໄປ ຢາກໃຫ້ເປັນຈັ່ງຊັ້ນຈັ່ງຊີ້ ອາລົມກໍເກີດດັບ ເກີດດັບ ເກີດດັບໄປພ້ອມເດ້ ພໍໃຈໄມ່ພໍໃຈ ພໍໃຈໄມ່ພໍໃຈ ປຸບປັບ ປຸບປັບ ອຸເບກຂາບໍ່ມີເລີຍ ບໍ່ເຫັນເລີຍ. ສະນັ້ນ ຈົ່ງສ້າງຖານທີ່ຕັ້ງແຫ່ງຈິດໃຫ້ດີ ນະ ຈຸດດຽວ ສ້າງຢູ່ນີ້ ຕັ້ງຢູ່ນີ້ ມັນເຄື່ອນຢູ່ນີ້ກໍຮູ້ມາຢູ່ນີ້ ມັນລົງໜ້າອົກກໍຮູ້ຢູ່ໃນໜ້າອົກ ເຂົ້າໃຈບໍ່ລະ? ສະເທືອນມາໜ້າອົກກໍຮູ້ ຫັ້ນນະ ຮູ້ຊື່ໆ ບາດນີ້ ຈັ່ງວ່າທຸກຄົນສ້າງຖານໃຫ້ມັນໝັ້ນຄົງເດີ ພວກເຈົ້າຊິທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ດຽວມັນກໍເກີດກາຍເປັນຍານຢ່າງຮູ້ຂຶ້ນມາຂອງມັນເອງ ຮູ້ເຈົ້າຂອງນີ້ແຫຼະ ບໍ່ແມ່ນຮູ້ຜູ້ອື່ນ. ດີບໍ່ດີຜູ້ເຮັດຈັ່ງມີຂອງແຖມ ຂອງແຖມຫູ ໄດ້ຍິນສຽງອັນເປັນທິບ ໄດ້ຍິນສຽງສວດມົນບົນທ້ອງຟ້າ ສວດມົນຕາມພູເຂົາ ສວດມົນດັງມາຈາກນະທີ່ຕ່າງໆ ສຽງມ່ວນນິ້ມນວນດີ. ບາງທີຈະມູກທິບ ໄດ້ກິ່ນຫອມດອກໄມ້ນັ້ນດອກໄມ້ນີ້ ດອກດິນ ດອກກິນປາຕີ ດອກມົນທາ ຄັນທະລົບ ໝູ່ນີ້ ຫຼາຍໆດອກ ແຕ່ເຮົາບໍ່ຈັກຊື່ມັນດອກ ອັນນີ້ເວົ້າຊື່ໆນະ. ແລ້ວກະດີບໍ່ດີກໍປາກທິບພ້ອມເດ້ ແຕ່ເຄີຍໄດ້ຍິນບໍ່ ປາກທິບ? ຄົນປະຕິບັດທຳ ມັນບໍ່ຄ່ອຍໄປຫຍຸ້ງສຸງສິງກັບໃຜ ຈິດມັນມີກຳລັງ ເມື່ອເວົ້າວ່າຢາກໄດ້ອັນນັ້ນອັນນີ້ໂດຍທຳ ຄືໂດຍບໍ່ເປັນການບຽດບຽນ ມັນກະໄດ້ ເອີ້ນປາກທິບ ເວົ້າໂດຍ ມັນກະໄດ້ ຈັ່ງຊັ້ນແຫຼະ. ຄືເຮົາເວົ້າວ່າຢາກກິນນ້ອງງົວເດ້ ເສືອກໄດ້ກິນອີ່ຫຼີນະ. ຄືຈັ່ງເຮົານຶກຊື່ໆມັນກະໄປນັ້ນນະ ນຶກຊື່ກໍໄປ ເອົ້າ ປາໝຶກກຸ້ງກໍນັ້ນມາສົ່ງ ສົ່ງພະວໍມາບັດໜຶ່ງຫາມື້ນີ້ນາ. ເຂົາເອີ້ນປາກທິບ ຫຼື ນຶກທິບພ້ອມ. ຍົກຕົວຢ່າງ ເພາະເຮົາເຫັນຢູ່ ຈັກບໍ່ລະ? ຍາຍດາວຄືງຽບແທ້ ກໍສົ່ງມາອີ່ຫຼີ ຊ້ອນກັນເລີຍທັງສອງນີ້ບັດນີ້. ພະກູທັງຫຼາຍ ບໍ່ມີແນວກິນລ້ຽງກັນເດ້ນີ້ວ່າ ນາ ສົ່ງມາອີກ ປາກທິບ. ນັ້ນລະ ຝຶກໄປເຖີດ ຈິດມັນຕັ້ງໝັ້ນ ມັນກໍເກີດເປັນກຳລັງ ພະລັງຈິດຕານຸພາບ. ແຕ່ວ່ານີ້ມັນບໍ່ໄດ້ໃຊ້ພ່ຳເພື່ອເດ້ ຮູ້ຈັກບໍ່ລະ? ມັນບໍ່ໄດ້ໃຊ້ພ່ຳເພື່ອເດີ ບໍ່ແມ່ນຄືຄົນທົ່ວໄປແບບຄິດຊັງຜູ້ນັ້ນ ຄິດຊັງຜູ້ນີ້ ຍາມໃດມັນຊິຕາຍເດ້ ມີແຕ່ເຈົ້າຂອງລະຊິຕາຍເນາະ. ມັນບໍ່ໄດ້ໄປຄິດພ່ຳເພື່ອ ມັນບໍ່ໄດ້ໄປອີ່ຫຍັງກັບໃຜ ນານໆມັນຄິດເທື່ອໜຶ່ງດອກ ແລ້ວກໍເປັນເຫດອັນໃດອັນໜຶ່ງນະ. ຈັ່ງຊັ້ນແຫຼະ ຝຶກໄປເຖີ ດຽວເຮົາຊິຈັບຕົ້ນຊົນປາຍໃນຕົວເອງໄດ້ດອກ ຝຶກໄປ. ເຈົ້າຂອງບໍ່ສັ່ງສົມມື້ນີ້ ມັນຊິໄປໄດ້ມື້ໃດ? ບໍ່ແມ່ນໄປຄິດເອົາແຕ່ຍອດ. ບາງຄົນກໍມາຖາມ ເຮັດຈັ່ງໃດຊິເຫັນຄືຫຼວງພໍ່ວ່າຊັ້ນ? ກູເຮັດມາ30 ປີແລ້ວ ບໍ່ແມ່ນກູຫາກະເຮັດ. ເຫັນຈົນເບື່ອ ຈົນບໍ່ຢາກເຫັນແລ້ວ. ດຽວນີ້ ໂອ້ຍ ບໍ່ຢາກເຫັນ ບໍ່ຢາກເຫັນ ມັນກໍເຫັນຄືເກົ່າຢູ່. ຈັ່ງຊັ້ນແລ້ວ ບໍ່ຕ້ອງມາຝຶກໃຫ້ເຫັນດອກ. ທຸກຢ່າງລວມຢູ່ໃນລົມຫາຍໃຈ, ທຸກຢ່າງລວມຢູ່ໃນອານາປານະສະຕິ. ຂອງແຖມກໍເຍອະແຍະຢູ່ນັ້ນ. ພວກເຈົ້າຕັ້ງໃຈທຳຄວາມສະຫງົບເຖາະ, ມັນຊິເປັນມາເອງດອກ. ບໍ່ເປັນ ບໍ່ເຫັນລະຫັງດີ ຮູ້ຈັກບໍ່ລະ? ແຕ່ກີ້ເຮົາກໍຢາກເຫັນຄືກັນນັ້ນແຫຼະ. ເອົາໄປມາ ໂອ້ ມັນໄປຫຍຸ້ງເບິດທຸກເລື່ອງ ແມ່ນບໍ່? ໄປຫຍຸ້ງເບິດທຸກເລື່ອງໂລດ. ໄປເຫັນເຂົາຕົກນະລົກ ກໍຫຼຽໂຕນເຂົາ ເພາະເຈົ້າຂອງກໍເຄີຍຕົກ. ເຫັນບຸບພະກຳສັດຕ່າງໆ ເກີດຕາຍແບບນີ້ ມີຊີວິດແບບນີ້ ຕໍ່ໄປຕາຍແລ້ວ ມຶງຊິໄປຕົກນະລົກແບບນີ້ ກໍໄປຫຼຽໂຕນເຂົາ ກໍຢາກໄປຊ່ອຍເຂົາອີກ ແມ່ນບໍ່ລະ? ບໍ່ເຫັນຫຍັງດີກວ່າ ສົງສານເຂົາ. ກູເຮັດແບບນີ້ມາກ່ອນ ກູລົງມາກ່ອນ ກູເປັນມາກ່ອນ ກູເກີດເປັນປາ ກູເກີດເປັນໝູມັ້ງ ກູເກີດເປັນໝາມັ້ງ ກູເກີດເປັນນົກມັ້ງ ກູເກີດເປັນໄກ່ມັ້ງ. ໄກ່ກໍໄກ່ຕີເຂົາ ຕີຫົວໂຫຼກຫົວຫຼອນເບິດ ບໍ່ເຫັນບໍ່ນີ້ ເສດກຳ. ຈັ່ງຊີ້ແຫຼ້ວ ກໍດີແລ້ວ ມັນເປັນຫຍັງຊິບໍ່ແມ່ນນະ? ຊັ້ນແຫຼະ ຊິອາຍຸໄປປານໃດ ປີກວ່າໆ ເຂົາກໍຂ້າກິນຊ້ຳ ຕີແພ້. ຈັ່ງຊັ້ນແຫຼ້ວ ລາງເທື່ອບໍ່ຕີ ກູບໍ່ຢາກສູ້ ກູຫຼຽໂຕນຜູ້ນັ້ນ ເຂົາກໍຈະຟາດຊ້ຳກໍມີ. ນັ້ນ ລ້ວນແລ້ວແຕ່ເຈົ້າຂອງເຮັດໄວ້ເບິດ ຈັ່ງຊັ້ນ. ບໍ່ຢາກເຫັນ ບາດນີ້ມັນຫຼຽໂຕນ ທີ່ໄປເຫັນຫຼາຍໆ ມີແຕ່ຂໍຄວາມຊ່ວຍເຫຼືອ ຈັ່ງຊີ້ແຫຼະ ຫຼຽໂຕນເດ້ບາດນີ້ ບໍ່ເຫັນດີກວ່າ. ເຮົາບໍ່ອາດສາມາດຊິໄປດັບທຸກໃຫ້ໃຜໄດ້ ເຂົ້າໃຈບໍ່ລະ? ເຮົາບໍ່ອາດສາມາດຊິເອົາສຸກໃຜໄດ້ ເອົາທຸກໃຜໄດ້ ທຸກສິ່ງທຸກຢ່າງເກີດຂຶ້ນຈາກຕົນທຳເອງ. ແຕ່ວ່າຕອນນີ້ເຮົາສາມາດທີ່ຊ່ອຍເຫຼືອດ້ານວັດຖຸໄດ້ຢູ່. ບໍ່ມີເຂົ້າກິນ ຖ້າເຮົາມີ ເຮົາກໍເອົາໃຫ້ໄດ້ ແມ່ນບໍ່? ບໍ່ມີເສື້ອຜ້າໃສ່ ເຮົາກໍໃຫ້ໄດ້ຢູ່. ບໍ່ມີເຄື່ອງອຳນວຍຄວາມສະດວກ ຫຼືເງິນທອງ ທີ່ເຮົາພໍຢິບຍື່ນໃຫ້ໄດ້ ທີ່ເຮົາມີ ເຮົາກໍຢິບຍື່ນໃຫ້ຢູ່. ນີ້ແຫຼະເອີ້ນວ່າສັ່ງສົມໄວ້ແຕ່ຕອນນີ້. ແຕ່ວ່ານອກເໜືອຈາກເກີນໄປແລ້ວ ເຂົາບໍ່ສັ່ງສົມເອງ. ພວກສັດນະລົກຕ່າງໆ ຫຼືພວກຜີພວກເປດ ກໍໄດ້ຕັ້ງແຕ່ແຜ່ເມດຕາໃຫ້ ພໍໄດ້ຊຸ່ມເຢັນແດ່ຈັກໜ່ອຍ. ແຕ່ວ່າຖອນອອກມາເລີຍ ມັນຖອນບໍ່ໄດ້. ດຶງປຶດອອກມາເລີຍ ມັນກໍດຶງອອກມາບໍ່ໄດ້. ເຈົ້າຂອງບໍ່ດຶງເຈົ້າຂອງເອງເນາະ. ນັ້ນແຫຼະ ວ່າຕອນນີ້ເຮົາມີໂອກາດແລ້ວ ໃຫ້ທຸກຄົນຂະຫຍັນ ໃຫ້ທຸກຄົນສະຕິໃຫ້ມັນວິນະໂຍ ຮູ້ຈັກບໍ່ລະ? ສະຕິໃຫ້ມັນຕໍ່ເນື່ອງແດ່ ໃຫ້ມັນສັນຕະຕິ ໃຫ້ມັນເກີດຄວາມຕໍ່ເນື່ອງ ຢ່າຂາດດູຫຼາຍ. ເພາະວ່າການປະຕິບັດທຳນີ້ຄືຕົວຮັກສາສະຕິ ໝາຍເຖິງສະຕິນີ້ຕ້ອງນຶກເຖິງກາຍ ນຶກເຖິງລົມຫາຍໃຈມັ້ງ ນຶກເຖິງອຸນາໂລມມັ້ງ ກາຍເວທະນາຈິດ ຈິດເວທະນາກາຍ ດຽວມັນກໍເຫັນທຳ ຄືສິ່ງທັງຫຼາຍທັງປວງເກີດດັບເປັນທຳມະດາດອກ ອີກຕ່າງຫາກ. ແມ່ນທຳງານຢູ່ກໍມີສະຕິໄດ້ຕົວະ ແມ່ນບໍ່ຊັ້ນ? ນັ້ນແຫຼະ ບໍ່ຄິດອອກໄປນອກໜ້າງານທີ່ຕົວເອງທຳ ແມ່ນບໍ່? ເຂົ້າໃຈບໍ່ລະບາດນີ້? ເຮົາຂັບລົດນີ້ ຄົນສ່ວນມາກຂັບລົດຄິດເຖິງຈຸດໝາຍ ແມ່ນບໍ່? ແທັກຊີ ແຕ່ກີ້ເຮົາຂັບລົດນີ້ ຄິດເຖິງຈຸດໝາຍຊິຮອດຊິໄປ ແລ້ວກໍປຸງແຕ່ງຕໍ່ ມັນຢູ່ເຮືອນບໍ່ນໍ ມັນຊິໄປຫາຜູ້ນັ້ນຜູ້ນັ້ນ ມັນຢູ່ເຮືອນບໍ່ນໍ ເຫັນມາບໍ່ນໍ ຫຼືມັນຊິໄປໃສນໍ ພຸ້ນຄິດລ່ວງໜ້າ ຮູ້ເຂົາໄປແລ້ວ ແມ່ນບໍ່? ຖ້າຄົນມີສະຕິ ມັນຊິບໍ່ຄິດໄປໃນອະນາຄົດ ມັນຊິບໍ່ຄິດໄປເລື່ອງຜູ້ນັ້ນຜູ້ນີ້ຊິເຫັນບໍ່ນໍ ມັນຊິເບິ່ງທາງຂ້າງໜ້ານີ້ ຄວາມຮູ້ສຶກໂຕກໍເກີດເດ້ ເຂົ້າໃຈບໍ່ນີ້? ຢູ່ນີ້ກໍໄດ້ ຢູ່ນີ້ກໍໄດ້ນີ້ ກໍຂັບລົດໄປນີ້ ມັນກໍລະວັງໄພ ມອງກະຈົກຊ້າຍ ກະຈົກຂວາ ມອງກະຈົກແຍງຫຼັງ ຈັ່ງຊີ້ນາ. ມັນຢູ່ໃນປັດຈຸບັນເດ້ນັ້ນ. ລົດສະເທືອນກະຕຶກກະຕຶກ ມັນກໍຮູ້ສຶກໂຕໄດ້ ແມ່ນບໍ່ລະ? ແຕ່ວ່ານີ້ມັນບໍ່ຮູ້ສຶກໂຕ ເພາະຄວາມຮູ້ສຶກໄປຢູ່ໃນຄວາມພໍໃຈ ແລະ ໄມ່ພໍໃຈກັບບຸກຄົນທີ່ເຮົາຈະໄປຫາ. ແລ້ວກໍເລີຍວ່າປະຕິບັດທຳທີ່ສຳຄັນມັນຢູ່ທີ່ສະຕິ ນຶກເຂົ້າມາສູ່ກາຍ ຢ່າໜີຈາກຖານທີ່ຕັ້ງແຫ່ງຈິດ ກໍຄືກາຍ ກາຍ ເວທະນາ ຈິດ ທຳ ຄືສິ່ງທັງຫຼາຍທັງປວງທີ່ຕາເຮົາເຫັນແລ່ນໄຫຼລຶດໆໆ. ຖ້າເຮົາບໍ່ນຳມາຄິດມານຶກ ຄວາມຮູ້ສຶກກໍເກີດບໍ່ໄດ້. ຖ້າເຮົາບໍ່ໄປຄິດເຖິງຈຸດໝາຍທີ່ເຮົາຊິໄປນັ້ນນະ ເອົາສັນຍາມາຄິດເບິດນັ້ນແຫຼະ. ຮູ້ຢູ່ຕົວວ່າເຮືອນມັນຢູ່ຫັ້ນ ແມ່ນບໍ່? ຮູ້ຢູ່ຕົວວ່າມັນຊື່ຊັ້ນບັກອັນນັ້ນ ຮູ້ຢູ່ຕົວວ່າຊິໄປຢືມເງິນມັນ ກໍເລີຍຄິດໄປອະນາຄົດລ່ວງໜ້າ ມັນຢູ່ບໍ່ນໍ ມັນຢູ່ບໍ່ນໍຢູ່ເນາະ. ແລ້ວ ເປັນທຳງານກັບການປະຕິບັດທຳ ໂດຍສາມາດຮ່ວມກັນໄດ້ ບໍ່ແມ່ນຮູບແບບ ເຮົາບໍ່ເນັ້ນຮູບແບບປານໃດ. ແຕ່ວ່າຊ່ວງທີ່ເຮົາຝຶກຫັດນັ້ນ ກໍໃຫ້ເອົາຕາມຮູບແບບກ່ອນ. ມີການຝຶກຫັດເດີນຈົງກົມ. ເດີນຈົງກົມກໍຄືເດີນຮັກສາສະຕິໃຫ້ຢູ່ກັບກາຍ. ຕັ້ງແຕ່ກີ້ເຮົາກໍເດີນພຸດໂທເດ້ ກ້າວຂວາພຸດ ຊ້າຍໂທ ຂວາພຸດ ຊ້າຍໂທ. ຄາງດຽວມັນກໍແວບໆໄປນຳແມງ ໂດດຂ້າມແມງມັ້ງ ເຂົ້າໃຈບໍ່ລະ? ບັດນີ້ມາໄດ້ຫຼັກໄດ້ເກນ ຫຼວງຕາເພິ່ນວ່າສຳຄັນທີ່ສຸດຄືສະຕິ ວ່າຊັ້ນ. ສະຕິເອົາໄວ້ໃສອີກນໍ ບາດນີ້ນໍວ່າ ອັນເຮັດຢູ່ນີ້ມັນບໍ່ແມ່ນສະຕິບໍ່ນະ? ເພິ່ນເລີຍບອກ ຮູ້ດັງ ເພິ່ນບອກ ຖ້າເວລາໃດຖ້າມຶງອອກຈາກລົມຫາຍໃຈ ມຶງກໍສ່ຳມຶງຍ້າຍໝ່ອງທຸກ ມຶງຍ້າຍພົບໃໝ່ ມຶງຍ້າຍໝ່ອງເກີດໃໝ່ ຈັ່ງມາຈັບເຄັດລັບໄດ້ເດ້ນະ. ແຕ່ວ່າມີພໍ່ໃຫຍ່ບົວ ມັນຈະໄປຈັບເຄັດລັບໄດ້ບໍ່? ແຕ່ກີ້ມີແຕ່ຫາອອກນອກລູ່ນອກທາງເບິດນັ້ນແຫຼະ. ໂອ້ຍ ສ່ຳມະໂນມະຍິດທິມັນຍາກຫຍັງເດ້ ຂອງເຂົາເປັນມາແຕ່ນ້ອຍພຸ້ນນະ. ຕັ້ງແຕ່ຜີເປດກ່ຽວຄໍຢູ່ໜ້າວັດພຸ້ນ ກົກສົນໃຫຍ່ ໄປເອົາໝາກມ່ວງນຳຫຼວງປູ່. ກົກສົນໃຫຍ່ ມັນມີກົກສົນໃຫຍ່ຢູ່ບ້ານຄຳແກ້ວ ໜ້າວັດແຕ່ກີ້ ສົນໃບແຫຼມມັນນາ ໃບນັ້ນນະ. ໄປແລ້ວ ມັນບໍ່ໄດ້ຄ່ຳເດ້. ມັນເຫັນຮຸ່ງດີໆນີ້ແຫຼະ 5 ໂມງນີ້ແຫຼະ ບໍ່ທັນໄດ້ຄ່ຳດອກ. ເປດອັນນັ້ນມັນກໍອ່ອນລົງມາແມ່ນບໍ່? ໝາຍເຖິງອັນກົກໄມ້ນັ້ນນະ ມັນໂຄ້ງລົງມາ ມັນຫ້ອຍຂາຕົກໂຕນຢູ່ ກ່ຽວຄໍເຮົາຕິບາດນີ້. ແຕ່ວ່າເຮົາກໍມີຄາຖາຫຼາຍເດ້ ທ່ອງຢູ່ວ່າຊັ້ນ. ແມ່ນຄາຖາໃດກໍບໍ່ດີ. ຫຼວງປູ່ກໍເຫັນຢູ່ ນັ່ງກອດເຂົ່າເຂົ້າໝໍຢູ່ໄກໆພຸ້ນ ພຸ້ນ ຢູ່ອັນໜ້າມຸກພຸ້ນ. ເຫັນຢູ່ເດ້ ເພິ່ນຫັ້ນຄືບໍ່ຊ່ອຍເຮົາບຸ. ຜ້າອາບນ້ຳເພິ່ນປັດແວບໆຢູ່ ຮ້ອງໃສ່ເພິ່ນກໍຮ້ອງບໍ່ອອກແໝ ວ່າຫຼວງປູ່ ຫຼວງປູ່ຢູ່ກໍບໍ່ອອກ. ຫ້ວຍ ທ່ອງຄາຖາເອົາເອງແມ່ງເບິດເລີຍບາດນີ້. ພຸດໂທຄຳດຽວເທົ່ານັ້ນລະເວີຍ. ພະຮູບທອງເຫຼືອງຫັ້ນນະ ແບບພະພຸດທະຊິນະລາດຫັ້ນນະ ວາບມາເທົ່ານັ້ນລະ ອັນໂຕນີ້ຫາຍວຶບ ດີດປຶ້ງຂຶ້ນເລີຍເດ້. ຈັ່ງຊັ້ນແຫຼະ ດີດປຶ້ງກໍແລ່ນໄປ ໄປເອົາບັກມ່ວງສຸກ. ໜ້າຊິເປັນຍາມນີ້ ບໍ່ແມ່ນເວີຍ ເມສາ ປະມານນັ້ນແຫຼະ. ນັ້ນແຫຼະ ບາດນີ້ຕໍ່ມາ ເວລາມັນໄຂ້ ມັນຊິມີອີ່ຫຍັງອອກຈາກຮູດັງ ຢ່າວ່າໄດ້ ເປັນກ້ອນສີດັງອອກຈາກຮູດັງເດ້. ເວລາໄຂ້ ເວລາໄຂ້ ໄຂ້ຫຍັງກໍຊ່າງເປັນໂລດ ອອກມາຈາກຮູດັງ ເປັນກ້ອນໃຫຍ່ຂຶ້ນ ໃຫຍ່ຂຶ້ນ ອຶມລຶມ ອຶມລຶມຂຶ້ນ ໄລ່ທັບເຮົາເດ້ບາດນີ້. ໂອ້ຍ ແລ່ນຢູ່ວ່າຊັ້ນ. ຄືຊີວິດຍັງໃກ້ເຂົ້າມາແລ້ວກໍຫ່າງອອກແດ່ ໃກ້ເຂົ້າມາເມື່ອຍຄືຫຍັງນີ້ເດ້. ນັ້ນແຫຼ້ວ ພໍແຕ່ນຶກເຖິງພຸດໂທ ພຸດໂທ ພຸດໂທ ວັບມາໂລດ. ແລ້ວມັນກໍເລີ່ມມີເຄັດລັບມາແຕ່ພຸ້ນ. ນຶກເຖິງຢາກເຫັນຫຍັງມັນກໍເຫັນໄດ້ໂລດ ຄືໄປອີ່ຫຼີເດ້. ແຕ່ຊິມາຍຸຕິແບບໃດແລ້ວ ກະຊ່າງມັນດອກ ອັນນັ້ນ ມັນອ້ອມ ຮູ້ສຶກວ່າມັນເລີຍສະໜຸກສະໜານເພີດເພີນໄປທົ່ວທີບທົ່ວແດນ ມັນເລີຍເກີດກາຍເປັນຜູ້ຢັ່ງຮູ້ ເປັນຜູ້ວິເສດ ຢາກບອກມັນຫຼົງເຈົ້າຂອງ. ເວົ້າໂຕຂອງເດ້ ບໍ່ແມ່ນເວົ້າຜູ້ອື່ນເດີ. ເຮົາບໍ່ໄດ້ຮູ້ຈັກຜູ້ອື່ນ ຮູ້ຈັກແຕ່ເຈົ້າຂອງນີ້ແຫຼະ. ບັກຮູ້ນັ້ນເຫັນນີ້ກໍເປັນໄປ ຕໍ່ມາກໍໄປປະກອບກັນກັບໄປ ບໍ່ທັນເຂົ້າໂຮງຮຽນເດ້ ອັນໄປນອນຢູ່ຊານນ້ຳນັ້ນ ບໍ່ທັນເຂົ້າໂຮງຮຽນ ອ່ານໜັງສືບໍ່ອອກດອກ ແຕ່ວ່າຈື່ສວດບົດສວດມົນບົດນັ້ນບົດນີ້ໄດ້ເບິດ. ເພາະວ່າເຮົາມັກໄປຫຼິ້ນແຖວວັດ ໄປຟັງເນນນ້ອຍ ໄອ້ຊຽງໜູຫຼໍ່ ໝູນັ້ນແຫຼະ ເຂົາທ່ອງອັນນັ້ນອັນນີ້ກໍຈຳເອົາເດ້. ຕາຍແລ້ວລະ ພວກນັ້ນກໍດີ ໄປນອນນີ້ຢູ່ຊານນ້ຳ ຊານນ້ຳຄືຈັ່ງມັນໄຫຼເດ້. ຖ້າຜູ້ໃດເຄີຍໄປນອນຢູ່ຊານນ້ຳທີ່ມີນ້ຳໃສໆແດ່ ໄຫຼລຶດໆໆໆໄປນັ້ນ ມັນກໍປ່ອຍ ຮູ້ສຶກວ່າມັນເພີນໄປເລີຍເດ້ ມັນເພີນໄປ. ຕົວນ້ຳນະເກີດກາຍເປັນປະກາຍຜຶກຂຶ້ນມາເດ້ບາດນີ້ ເປັນຊົງກົມ ບໍ່ແມ່ນວົງກົມ. ຖ້າວົງກົມຕ້ອງມີຂອບ ເປັນຊົງກົມຢູ່ ປັບ ປຸບ ປັບ ປຸບ ປັບຢູ່. ນຶກອີ່ຫຍັງກໍເປັນອັນນັ້ນເດ້ບາດນີ້ ເປັນໄປຕາມນຶກ ເປັນໄປຕາມຄິດນັ້ນນາ. ນຶກອັນນັ້ນນີ້ກໍເຫັນໄປ ນັ້ນແຫຼະ ຈັ່ງຊັ້ນແຫຼະ. ແລ້ວກໍເລີຍວ່າ ໂອ້ ມັນມີເທັກນິກມາແຕ່ພຸ້ນແລ້ວ ມັນບໍ່ຮູ້ຈັກ ບໍ່ຮູ້ຈັກວ່າມັນຊື່ວ່າຈັ່ງໃດ ອັນແນວມື້ນັ້ນ. ແລ້ວ ຕໍ່ມາ ມາຈັ່ງເລີ່ມອ່ານໜັງສືອອກແດ່ນັ້ນນີ້ແດ່ ກໍອ່ານໜັງສືສະໄໝຫຼວງປູ່ປານແດ່ ຫຼວງປູ່ລືສີແດ່ ນຶກໄປຊື່ໆ ກໍເຫັນໄປເລີຍບາດນີ້ ອ້າວ ແລ້ວຈັ່ງຊັ້ນແຫຼະ ກໍເລີຍເປັນຜູ້ວິເສດ ຈັກວ່າລະ ວ່າແຕ່ເຈົ້າຂອງດອກ ບາງທີມັນຮູ້ນັ້ນ ເວົ້າດັກໜ້າກໍໄດ້ ເວົ້າລ່ວງໜ້າກໍໄດ້ຢູ່ ເປັນອີ່ຫຼີຢູ່. ຫຼັງຈາກນັ້ນມັນກໍຄ່ອຍໆເບົາໆມາ ແຕ່ວ່າມັກໄປຫຼິ້ນແຕ່ເຈົ້າຂອງເອງ. ແຕ່ວ່າເລື່ອງຫາຢູ່ຫາກິນກໍທີໜຶ່ງຄືກັນເດ້ ໃສ່ເບັດກົບບໍ ໃສ່ເບັດກົບບໍ ຫາປາບໍ ຫາປາໝານຄືຫຍັງນີ້ເດ້. ໝານນີ້ແປວ່າໄດ້ເຍີະເດີ ພວກອັນບໍ່ມີການສຶກສາ ຫາປານີ້ໄດ້ຫຼາຍກວ່າໝູ່ໂລດ. ແຕ່ວ່າເປັນຈັ່ງໃດ ເພາະວ່າມັນໄປໝ່ອງຄົນບໍ່ໄປ. ຈັ່ງວ່າເຮົາມີເວນກຳກັບປາມາກກວ່າໝູ່ ແມ່ນໃນຊາດນີ້ກໍດີ. ຈັ່ງຊັ້ນແຫຼະ ແຕ່ກີ້ມັນກໍມີດອນອີສິນຫຽນ ເຂົາບໍ່ໄປ ແຕ່ຂອງໄປເວີຍ ເຂົາຢ້ານເນາະ ອີສິນຫຽນຢ້ານເຮົາເວີຍ. ໂອ້ຍ ເພິ່ນ ກູຊັງບັກນັ້ນຄັກໂລດ. ຜີກໍໄດ້ ເວລາມັນໄປຄຸມຈິດສິງຮ່າງກໍວ່າໄປນັ້ນແຫຼະ ບໍ່ໄດ້ສິງຮ່າງດອກ ກໍຄຸມຈິດຊື່ໆ ມັນຊິຄຸມຢູ່ຂ້າງໆ ທາງນອກດອກ. ກູຊັງມັນຄັກບັກນັ້ນນັ້ນນະ. ເວລາໄປນອນໄປລ້ຽງງົວລ້ຽງຄວາຍນຳກັນຫຼາຍໆຄົນ ຫ້າຫົກຄົນນອນຢູ່ ດຶງຫົວອີນັ້ນ ດຶງຫົວອີນີ້ເດ້. ແຕ່ມາຮອດເຮົານີ້ ອີ ກູຊັງຄັກ ແບບຊິເຂກບັກກອກກໍບໍ່ໄດ້ ມັນຂິວ ມັນຊັງເຮົາ ມັນບໍ່ຢາກຊູນຫັ້ນນະ. ອັນແລ້ວ ເລີຍຢ້ານເທົ່າດຽວນີ້ແຫຼະ ຢ້ານເຮົາເທົ່າດຽວນີ້ແຫຼະ. ແຕ່ຜີເຂົາຄົນໄປເອີ້ນມາໂລດ ເອີ້ນແຕ່ຊື່ໆກໍອອກເດ້. ຈັກມັນຈິງບໍ່ຈິງລະ ອັນນັ້ນກໍເດ້ ເຂົາວ່າຈັ່ງຊັ້ນແຫຼະ. ມັນເປັນຕາຊັງອີ່ຫຼີເດ້ລະ ໄປຮອດທຸບຖິ້ມໂລດ ອັນສານຂະໝໍ້ຂະແໝ້ໄວ້ກໍເລີຍ ລອຍທຸບຂອງເຂົາ. ເຂົາເຈົ້າກໍຊິມີກະໂປະ ກະລາມະພ້າວນະ ຮຽກວ່າກະໂປະ. ໃສ່ເຂົ້າ ໃສ່ແກບດອກ ບໍ່ແມ່ນໃສ່ເຂົ້າອີ່ຫຼີດອກ ໃສ່ແກບ ໃສ່ອັນນັ້ນອັນນີ້ໄປ ນັ້ນແຫຼະ ທຸບຖິ້ມເບິດ ວ່າແຕ່ເຫັນ. ນັ້ນແຫຼະ ເປັນຈັ່ງຊັ້ນ ເປັນຕາຊັງຢູ່ເດ້. ຈັ່ງວ່າ ອັນເລື່ອງຈັ່ງຊີ້ ເຮົາມີມາແຕ່ເກົ່າແລ້ວ ອາໄສເທັກນິກການຈຳພະພະອັນນັ້ນແຫຼະ. ຕອນໄປເອົາໝາກມ່ວງນັ້ນ ກໍໄດ້ຈຳພະພະອັນນັ້ນໄດ້. ຕໍ່ມາເວລາມັນໄຂ້ ມັນເປັນຂີ້ດັງອອກ ເປັນກ້ອນຂີ້ດັງດຳໆ ອອກມາຈາກຮູດັງເຈົ້າຂອງນີ້ເດ້ ອອກມາຂ້າງດຽວ ກໍໃຫຍ່ຂຶ້ນ ໃຫຍ່ຂຶ້ນ ໃຫຍ່ຂຶ້ນ ບັກໃຫຍ່ເດ້ ບໍ່ແມ່ນທຳມະດາເດ້. ກິ້ງໄລ່ທັບເຮົາເດ້ ແລ່ນເມື່ອຍວ່າຊັ້ນ. ເຖິງເຈົ້າຂອງກໍຄືເຫາະຄືລອຍໄປພ້ອມ ແຕ່ວ່າມັນກໍກິ້ງນຳໄດ້ຄືເກົ່າແໝ ເມື່ອຍ. ບາດນີ້ນຶກເຖິງພະພະ ປຶບມາໂລດ ໂຕນີ້ກໍປຶງໜີເລື້ອຍ. ຈື່ໄດ້ຢູ່ ມື້ມັນເຊົາອີ່ຫຼີກໍເລີຍ ອັນນີ້ ອັນເປັນກຳເລີດ ເຂົາເອີ້ນກຳເລີດ ໂດຍພາສາບ້ານເຮົາເນາະ. ໜ້າຊິຢູ່ ປ.5 ຫຼື ປ.6 ໄປລ້ຽງຄວາຍດອກ ມັນໄຂ້ແຮງ ໄຂ້ແຮງຈົນເຖິງນອນເລີຍລະ ນອນ ເອົາຕົວເອງນອນຢູ່ນຳຂີ້ດິນຊາຍ ພຸ້ນລະ ຢູ່ທາງນາພໍ່ໃຫຍ່ສຸທີ ບໍ່ແມ່ນນາວັນນັ້ນ ພຸ້ນ ເລີຍນາໄທບ້ານປ່າຫວາຍດອກ. ພວກໄທບ້ານປ່າຫວາຍເຂົາຊິຮູ້ຈັກຢູ່ດອກ ເຂົາເວົ້ານີ້ ມັນມີໂພນຂ່ອຍບັກໃຫຍ່ຢູ່ດອກ ຄັນແດະ ຄັນແດະນາເຂົາເຈົ້າບັກໃຫຍ່ ຊຶ່ງເປັນທາງລົງມາ ມາຫາດອນອີສິນຫຽນນັ້ນແຫຼະ ແຕ່ວ່າໄປຢູ່ໄຮ່ນາໄຮ່ນັ້ນແຫຼະ. ແລ້ວກໍນຶກເຖິງພາບພະອັນນີ້ແຫຼະ ພະນີ້ເກີດກາຍເປັນແກ້ວປະກາຍຜຶກ ວ່າເກີດກາຍເປັນລະຍິບລະຍັບແບບຈັກກະພັດ. ຕອນນັ້ນກໍເສື່ອມຫາຍຄາຍອອກມາເລີຍ ໄຂ້ກໍຫາຍພ້ອມ. ຫຼັງຈາກນັ້ນມາກໍບໍ່ຄ່ອຍໄຂ້ຄ່ອຍປ່ວຍປານໃດ ປວດແຕ່ແຂ້ວ ປວດແຂ້ວ ປວດແຂ້ວກຳ ເຄີຍໄປຖອນແຂ້ວເຂົາ. ທີ່ຜ່າອັນນີ້ ທີ່ໄດ້ໄປຜ່າທ້ອງອັນນີ້ ກໍເຄີຍເອົາເຂົານັ້ນສຽບທ້ອງປະຈານໄປຕາມກຳແພງ ຈັກບໍ່ລະ ຕະກີ້ ເວົ້າເຖິງອະດີດຕະກີ້ຊື່ໆ ສຽບທ້ອງ ປະຈານໄປຕາມກຳແພງໄດ້ 30 ກວ່າຄົນນີ້ແຫຼະ. ແຕ່ວ່າກ່ອນນັ້ນຖອນແຂ້ວເຂົາກ່ອນເດ້ ຖອນແຂ້ວເຂົາກ່ອນ. ຄີມມັນມີແລ້ວເດ້ ຄີມຕະກີ້ ຄີມນົກເຄົ້າໃຫຍ່ ມັນຂ້າພະໂມກຄັນລາເດ້ ດຶງອອກທຸກມື້ລະເຫຼັ້ມເລີຍ ບໍ່ໃຫ້ຕາຍ ແລ້ວກໍເອົາມີດປາດແຖໜັງມັນອອກ ແລ້ວເອົາເກືອໃສ່ ຂະໜາດເກືອທີ່ເປັນຂອງລາຄາແພງເດ້ແຕ່ກີ້ ແພງຂະໜາດເດ້ ເກືອເປັນຂອງສຳຄັນເດ້. ບັກພິກເຂົາປູກເອົາໄດ້ຢູ່ ຕີມັ່ງນີ້ມັ່ງ ເອົາບັກພິກເຜົາຫັ້ນນະ ທີ່ເຂົາຕຳແຈ່ວຫວ່ານໃສ່ມັ່ງ ບໍ່ໃຫ້ມັນຕາຍງ່າຍໆ ນັ້ນແຫຼະ. ເພາະແຕ່ເພິ່ນວ່າພະເຈົ້າຊິສະເດັດມາແລ້ວ ກໍເອົາມັນຝັງດິນ ເອົາຊ່າງໄຖ ໄຖຕັດເຄິ່ງນີ້ແຫຼະ ສະເພາະກູຖືກຜ່າທ້ອງຄັກຊິ ໄສ້ຕິ່ງແຕກ ບໍ່ໄດ້ຜ່າໝ່ອງໄສ້ຕິ່ງເດ້ ເພາະວ່າມັນຫຍັງ ມັນອັກເສບ ອັກເສບ ເປັນກ້ອນອູລູແລ້ວ ນ້ຳຢາງເຫຼືອງເຕັມໜັງໂຕຢູ່ນີ້. ບາດນີ້ເຂົາຜ່າພີ້ ລົງພີ້ ແຫວກໄງ່ຕັບອອກມາ ບໍ່ໄດ້ສະຫຼົບເດ້ ຊິບອກໃຫ້ ຢາສະຫຼົບບໍ່ມີຜົນ ວ່າເຮົາກຳນົດຂອງເຮົາຢູ່ແລ້ວ ບໍ່ມີຜົນເລີຍ. ຈົນວ່າບອກເຂົາ ຂາໂຕນແລ້ວ ມຶນຊາແລ້ວ ຜ່າໂລດ. ພຸ້ນເດ້ ນີ້ແຫຼະຄືເຮົາທົດສອບດ້ວຍຕົນເອງນຳ ຈັກບັດນີ້ ທຸກຢ່າງເອົາຕົວເອງ ເອົາປະສົບການຕົວເອງອອກມາເວົ້າເດ້. ເອົາຄວາມຮູ້ສຶກຈິງໆທີ່ມັນເປັນມາເວົ້າເດ້. ພິສູດດ້ວຍຕົນເອງ ແລ້ວກໍຜ່າມາ ເອົາອັນນັ້ນອອກແດ່ ເອົານີ້ອອກແດ່ ກໍບອກເຂົາໄປ. ທັງເທື່ອກໍຊວນເຂົາກ້ອຍຕັບກິນ. ໂອ້ຍ ເປັນຕາແຊບ ແຕ່ວ່າກ້ອຍກິນຊະນະເຮົາ ເຂົາກໍຫົວໄປນຳ ເຮັດໄປນຳເດ້. ຄົນໄຂ້ຍັງອາລົມດີປານນີ້ນະ ກໍບໍ່ເຄີຍເຫັນ. ເຂົາໄດ້ເຮັດວິດີໂອພິເສດໄວ້ ມັນຫຼາຍມື້ 15 16 ມື້ 16 ມື້ຈັ່ງໄປຜ່າ. ນັ້ນແຫຼະ ມັນເລີຍເປັນອັກເສບ ມັນເລີຍຕ້ອງຜ່າພີ້ ລົງໄປພີ້ ສີກອອກ. ໝໍອັນຫຍັງກໍລືມຊື່ອີກແລ້ວນີ້ ຕາຈິນ ໝໍຫຍັງນີ້ພຸ້ນ ຮະ ໝໍຫານ ໝໍຫານ ໂຮງພະຍາບານໝໍຫານ ລາວໄງ່ອອກເລີຍເດ້ ລາວເຮັດແຮງໆເດ້ ລາວຄວັກໆໆໆ ໄງ່ປວກອອກ ດຶງເອົາອີ່ຫຍັງແດ່ ຫຍຸ້ມໆ ຍາງໆນຳມັນລະອອກ ຊິດລົງ ຊິດລົງ ຫຍັງລະ ໄຂມັນນຳຕັບ ໄດ້ອອກແດງຈຶ່ງເຄິ່ງ ໂອ້ຍ ກ້ອຍກິນນະເຮົາວ່າ ຊັ້ນແລ້ວ ເຫັນເບິດເນາະ ແລ້ວກໍພີອອກ ພີອອກ ພີອອກ ເອົາອັນນັ້ນນະ ເປັນຕາແຊບແທ້ນາ ມີຈັ່ງຊີ້ອີ່ຫຼີເດ້ລະ ຈັ່ງຊັ້ນລະ ແຕ່ບໍ່ເຈັບເດ້ ຄືເຮົານັກດ່ຽມນີ້ແຫຼະ ຮູ້ຈັກນັກດ່ຽມບໍ່ເນາະ ບັດນີ້ເນາະ ໂອ້ ພາສາໄທນັກດ່ຽມນີ້ວ່າຈັ່ງໃດເນາະ ກູບາດນີ້ ຈັກກະຈີ້ ໂອ້ ໄຄແນ່ ຄິດອອກຢູ່ ນັກດ່ຽມແປວ່າຈັກກະຈີ້ ເດີ ແປໃຫ້ພ້ອມ ຈັ່ງຊັ້ນແຫຼະ ມັນເປັນຄືຈັກກະຈີ້ ຫຼື ນັກດ່ຽມນັ້ນແຫຼະ ບໍ່ໄດ້ເຈັບເດ້ ເພາະວ່າຫຍັງ ເຮົາຊົງຂອງເຮົາຢູ່ຕະຫຼອດ ມັນກໍຢູ່ ມັນຮູ້ຂອງມັນຢູ່ຕ່າງຫາກດອກ ອັນນີ້ ເບິ່ງໄປຫັ້ນແຫຼະ ປາກກໍເວົ້າໄປຕາມອັນໂຕພາເວົ້າຫັ້ນແຫຼະ ກ້ອຍກິນນາ ກ້ອຍຕັບກິນນາ ກໍວ່າໄປເດ້ ແຕ່ຄວາມຮູ້ສຶກທາງກາຍແຄ່ຈັກກະຈີ ຫຼື ນັກດ່ຽມນັ້ນເອງ ນັ້ນແຫຼະ ເຂົາຫຍິບ ຫຍິບ ຫຍິບບໍ່ດີດອກ ເວນກຳຂອງເຮົາອີກ ໄອຈົນວ່າແຕກອອກມາຫຍິບໃໝ່ ໄອມັນແຕກອອກມາຫຍິບໃໝ່ ຈັກມັນເປັນຫ່າຫຍັງ ຄືໄອດີແທ້ ອັນຫຍິບທ້ອງເນາະ ເປັນຕາຊັງຄືຫຍັງເລີຍ ໄອຢູ່ຊັ້ນ ໄອຈົນແຕກອອກ ໝໍຫານເພິ່ນ ອ້ອຍ ເພິ່ນສີຄວາກອອກແລ້ວເດ້ ມັນແຕກອອກແໝ ນ້ຳເຫຼືອງມັນຍ່ອຍອອກເດ້ຊັ້ນ ມັນຫຍິບບໍ່ມິດນະ ມັນກໍສີຄວາກ ດຶງໆໆໆ ໄດ້ອອກ ເອົາມືນີ້ຂວ້ານ ຂວ້ານ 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 ເຮົາກໍນັກດ່ຽມແລ້ວເນາະ ຢາກຫົວຊັ້ນຕົວະ ມັນບໍ່ໄດ້ເຈັບເດ້ລະ ຜູ້ເຈັບຄືຕາຈຸ້ຍ ຕາຈຸ້ຍເປັນຜູ້ໄປເຝົ້າ ບໍ່ໄປເຝົ້າແລ້ວກໍຂ້າກູຄັກໆ ລະກໍເລີຍເປັນຜູ້ໄປດູແລວ່າຊັ້ນ ຖືອັນນ້ຳເກືອນັ່ງນຳຫຼັງ ກໍໄປເຮັດອັນນ້ຳເກືອຊົນໃສ່ຂາ ຟາດມາໃສ່ຫົວເຮົາອີກ ໂອ້ຍ ກູເບິ່ງເຈົ້າຂອງເອົາເອງດອກ ບໍ່ຕ້ອງມາເບິ່ງດອກ ໜີ ຄາວດຽວກໍພາມາ ມາຕັ້ງຂານ້ຳເກືອໄວ້ ເຮົາເຜີຄາວດຽວມາອີກແລ້ວ ອັນຂານ້ຳເກືອຊິຟາດຫົວ ຫຼົບອີກ ເອົາກັນຢູ່ເລື້ອຍ ຖືກດ່າຢູ່ເລື້ອຍ ຈົນເທົ່າດຽວນີ້ ດຽວນີ້ກໍດ່າຄືເກົ່າ ໂອ້ ກູບໍ່ໄດ້ຕາຍ ກູເປັນໂລກດອກ ກູຊິຕາຍນຳອັນນີ້ແຫຼະ ຊັດກັນຢູ່ເລື້ອຍຕົວະ. ນີ້ພູດເຖິງຜົນຂອງການທີ່ເຮົາຊົງຊານ ຈະເລີນຊານ ຈັກວ່າລະ ພູດເຖິງຜົນມັນແລ້ວນີ້ ວ່າມັນເປັນແບບນີ້ ເວລາມັນຊິເຈັບຊິປວດ ເຮົາຮູ້ເຂົ້າມາໃນລົມປັບ ຕົວນີ້ຂຶ້ນ ແລ້ວຄົນມັນຊິນແລ້ວ ມັນກຳນົດໝ່ອງໃດກໍໄດ້ ເຮົາຊິໃຫ້ມັນເປັນເຄື່ອງຢູ່ ເຮົາຊິເອົາຄວາມຮູ້ສຶກນິ້ມໆ ໜ່ວງໆ ທີ່ຢູ່ໜ້າຜາກ ຢູ່ຫົວນີ້ ມາ ກຸມມັນໄວ້ ຈັກບໍ່ລະ? ຕັ້ງແຕ່ມັນໄສ້ຕິ່ງແຕກ ເຮົາກໍຮູ້ຢູ່ເດ້ ມັນດຽດເຂົ້າໝ່ອງນີ້ໂລດ ຮູ້ຈັກໂລດ ຮູ້ຈັກ ເບິ່ງກູຊິເຮັດໃຫ້ມັນເປື່ອຍ. ກໍໃຫ້ອີບູດໄປຕົ້ມນ້ຳຮ້ອນ ແນວນ້ຳຮ້ອນຄົນຕະກີ້ແໝ ຖົງນ້ຳຮ້ອນທີ່ເປັນພລາສຕິກ ເພາະວ່າຫຍັງ ຊິເຮັດມັນເປື່ອຍກວ່າເກົ່າ ຮູ້ຈັກບໍ່ລະ? ນອນເຕັງໄວ້ ຕໍ່ສູ້ກັນຫັ້ນແຫຼະ ເຮັດທົດສອບ ນອນເຕັງໃຫ້ມັນເປື່ອຍ ແລ້ວກໍໄປຫາຫົດນ້ຳຕົ້ນໄມ້ ແບກສາຍຢາງບັກໃຫຍ່ເດ້ ບໍ່ແມ່ນສາຍຢາງນ້ອຍໆ ຄືຊຸມື້ນີ້ເດ້. ສາຍຢາງບັກໃຫຍ່ພຸ້ນ ລາກແມ່ງໄປພຸ້ນລະ ແບກໃສ່ບ່າດຶງໄປເລີຍ ດຶງ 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 ຫົດໄປເລື້ອຍຕົວະ. ພວກເຈົ້າໄມ່ເຫັນໄດ້ກິນໝາກມັນບໍ່ແຮງຫັ້ນລະ ມັນບໍ່ຄືຕະກີ້ເດ້ ຕະກີ້ຟາດແມ່ງແຕ່ເດິກໆພຸ້ນ ມັນປວດ ຮູ້ຈັກ จี๊ດຂຶ້ນມາປຶບ ນັ່ງລົງ ເອົາຄວາມຮູ້ສຶກກົບໄວ້ປັບ ບາງທີກໍຄຸມທົ່ວຮ່າງ ໃຊ້ຄວາມຮູ້ສຶກວືດລົງ ຄຸມເບິດຫົວເບິດຕີນເລີຍນັ້ນນະ ແລ້ວກໍພິເສດປຶບເຂົ້າໝ່ອງນີ້ ຮູ້ຈັກຢູ່ ມັນຮູ້ຢູ່ກໍເຮັດໄປ ມັນກໍຄຸມໄປໄດ້ເປັນມື້ພຸ້ນເດ້. ບາງທີບາດມັນໜັກເຂົ້າຄັກໆ ກໍໄດ້ຫຼາຍຊົ່ວໂມງຊະກ່ອນ ແບບມັນໜັກ ຮູ້ຈັກວ່າມັນໜັກ ມັນຊິແຕກ ມັນເຈັບແຮງ ເຈັບແຮງປຶບ ນັ່ງລົງໃໝ່ ຫາວິທີສະຫຼັດບໍ່ໃຫ້ມັນປວດຫັ້ນນະ ເຂົ້າໃຈບໍ່ລະ? ແລ້ວກໍດຶງຄວາມຮູ້ສຶກນີ້ລົງໄວ້ຄືເກົ່າ ເຮັດຢູ່ຈັ່ງຊັ້ນລະ ມັນກໍຈ່ອຍລົງ ຈ່ອຍລົງ ຕິມັນບໍ່ຍ່ອຍນຳ ກໍຊິມີສ່ວນຍ່ອຍ ກໍຊິມີຢູ່ໃນຫັ້ນແຫຼະ. ແລ້ວເຂົາສູບເອົາອັນນ້ຳໜອງແໝ ໄດ້ 20 ກວ່າລິດແໝ ບໍ່ໄດ້ໜ້ອຍເດ້ ມຶງວ່າຫຼາຍຫຼືໜ້ອຍ ມຶງເປັນໝໍຈັກຊີ້ 22 ລິດ ໃນນີ້ແລ້ວ ເຂົາເຈົ້າກໍສູບທັງນັ້ນທັງນີ້ ສູບ ວ້າ ມັນບໍ່ທຳມະດາເດ້ 20 ກວ່າລິດເດ້ 22 ລິດແໝ. ຈັ່ງຊັ້ນແຫຼະ ກໍເຮົາກໍເອົາຂວດນ້ຳລິດມາເທໃສ່ກັນເບິ່ງແໝ ມັນໜ້ອຍລະ ມັນຢູ່ໄດ້ຈັ່ງໃດ ຢູ່ໃນຮ່າງກາຍເຮົານີ້ ພໍກິນຫຍັງມັນກໍປູດອອກນີ້ ມັນປູດອອກມາເບິດເດ້ຊັ້ນ. ເຮົາເປັນຫຍັງກໍບໍ່ຕາຍ ເຮົາກໍກິນປີຕິເດ້ ເປັນອາຫານກໍເລີຍເນາະ. ຈັ່ງຊັ້ນແຫຼະ ປີຕິເປັນອາຫານຊະມາກກວ່ານະ ແລ້ວກໍເປັນຄົນບໍ່ຄ່ອຍມັກກິນນ້ຳພ້ອມ ມື້ໜຶ່ງມື້ໜຶ່ງບໍ່ໄດ້ກິນນ້ຳຫຼາຍເດ້ ຫຼືວ່ານ້ຳຂວດທີ່ພວກເຮົາໃຊ້ກິນ 7 ມື້ກໍຢູ່ໄດ້ເດ້. ມັນກິນຢູ່ນີ້ກໍຊ່າງນີ້ ດຽວນີ້ຈົນເທົ່າດຽວນີ້ ຈິບໄປລະ ຈັ່ງຊັ້ນແຫຼະ ບໍ່ຄ່ອຍກິນ ກິນປີຕິ ມັນກໍອີ່ມຂອງມັນຢູ່ຈັ່ງຊັ້ນ ເຫັນບໍ່ລະ? ຊີ້ແຫຼະ ມັນຍັງໜ້າຮັກຢູ່ເດ້ ຕອນນີ້ກໍເລີຍເນາະ ຈັ່ງຊີ້ ບໍ່ວ່າບໍ່ໄດ້ອື່ນດ່າ ແມ່ນວ່າພວກໄປຊີ້ແລ້ວລະ ຫົວແລ້ວບາດນີ້ ໜ້າຮັກວ່າຊັ້ນ ຍາຍນັ້ນກົ້ມຫົວຢູ່ຫັ້ນ. ໜ້າຮັກກໍເວົ້າໂລດ ເຈົ້າບໍ່ຕ້ອງທຳທ່າຍິ້ມດອກ. ຊົງຊານ ຈະເລີນຊານໄປເລື້ອຍ ກໍຄືທຳຄວາມຮູ້ສຶກໂຕໃນຈຸດໃດຈຸດໜຶ່ງ ແຄ່ນີ້ແຫຼະ ບໍ່ແມ່ນຂອງຍາກເດ້ ພວກເຈົ້າຢ່າຄິດວ່າຍາກເດ້ ພາສາແນວມື້ນີ້ໜຶ່ງ ຈັບຈຸດມັນໄດ້ແລ້ວກໍຢູ່ຈຸດດຽວໂລດ ແລ້ວມັນຊິຄ່ອຍເຫັນໄປດອກ ຄວາມຄິດເຈົ້າຂອງເອງ ມັນແມ່ນຕາເຫັນເດ້ ຮູ້ຈັກບໍ່ລະ? ຮູ້ສຶກໄດ້ວ່າມັນບໍ່ຢູ່ກັບກາຍ ໂອ້ ມັນໄປຫາຜູ້ນັ້ນຜູ້ນັ້ນແລ້ວເດ້ ມັນຈະດຶງຂຶ້ນມາໃໝ່ ເຮັດໄປເຮັດມາ ຮູ້ສຶກຢູ່ຕະຫຼອດ ຕະຫຼອດ ຄວາມຄິດໄປ ໄປເລີຍ ມຶງຊິໄປດ່າໃຜ ມຶງຊິໄປດູຖູກໃຜ ມຶງຊິປະໝາດໃຜ ມຶງຊິໄປຍົກຍ້ອງໃຜກໍຊ່າງ ແຕ່ຄວາມຮູ້ສຶກຢູ່ໃນໂຕໄດ້ ເຂົ້າໃຈບໍ່ນີ້? ຄວາມຮູ້ສຶກນີ້ເປັນອຸເບກຂາເດ້ ຖ້າຕົວນີ້ຫາຍເມື່ອໃດ ກໍໄປຮູ້ສຶກພໍໃຈ ຫຼື ໄມ່ພໍໃຈກັບບຸກຄົນ ສັດ ສິ່ງຂອງທີ່ຄິດເຖິງແລ້ວ ຈິດມີທີ່ຕັ້ງ ບາງທີໜຶ່ງມັນມີທີ່ຕັ້ງ ມີຄວາມຄິດນຶກປຸງແຕ່ງໄປແລ້ວ ອາລົມມັນເກີດ ເມື່ອອາລົມມັນເກີດ ພົບມັນກໍເກີດ ເຂົ້າໃຈບໍ່ລະ? ເພາະວ່າເຮົາອອກຈາກຖານ ຖານໃຫຍ່ຄືຖານກາຍ ກາຍເວທະນາ ຈິດເວທະນາ ກາຍ ມັນອອກແລ້ວ ມັນໄປພຸ້ນແລ້ວ ເຂົ້າໃຈບໍ່ລະ? ມັນໄປຫາຜູ້ອື່ນແລ້ວ ມັນເກີດແລ້ວ ອັນນັ້ນພົບເກີດ ຈຶ່ງຖາມວ່າ ພົບໜ້າກັບພ້ອງນີ້ອະໄລໄກກວ່າກັນ ແມ່ນວ່າຊັ້ນ. ຄົນທັງຫຼາຍບໍ່ຮູ້ຈັກກໍວ່າພົບໜ້າພຸ້ນແລ້ວ ຕາຍແລ້ວຈັ່ງຊິໄປວ່າຊັ້ນເດ້ເນາະ. ບໍ່ແມ່ນຕິ ເກີດຕອນຄວາມຄິດເຈົ້າກັບອາລົມເກີດພ້ອມກັນ ຢາກວ່າລະ ເນີ້ຍ ເກີດຕອນນີ້ແຫຼະນີ້ ຄິດເຖິງຜູ້ນັ້ນ ໂອ້ຍ ກູຊັງມັນແຮງເດ້ ນັ້ນເກີດແລ້ວເດ້ ນັ້ນພົບ ອາລົມມັນເກີດ ນັ້ນແຫຼ້ວ ທິດຕຸປາທານກໍຄິດເຖິງໄປແລ້ວ ປຸງແຕ່ງໄປນັ້ນແຫຼະ ແຕ່ກໍປຽບທຽບໂດຍສີລະພັດຕຸປາທານ ຈາກນັ້ນນັ້ນນີ້ນີ້ ກາມຸປາທານ ອາລົມພໍໃຈໃນຮູບ ລົດ ກິ່ນ ສຽງ ອັດຕະວາທຸປາທານ ນີ້ຄວາມຮູ້ສຶກໄດ້ໄປແລ້ວຢູ່ກັບບຸກຄົນຜູ້ອື່ນ ນັ້ນ ອັດຕາຕົວຕົນໄປເກີດແລ້ວ ນັ້ນ ແຕ່ຈະເວົ້າບາລີໄປພ້ອມກໍດີ ເຂົ້າໃຈບໍ່ລະບາດນີ້? ອັນເວົ້າເນື້ອງ່າຍໆນີ້ ຄິດຊັງຜູ້ນັ້ນຊັງຜູ້ນີ້ ລະເກີດແລ້ວ ພົບນັ້ນນະ. ບາດນີ້ຢຸດຄິດເຮັດຈັ່ງໃດ? ກໍນີ້ແຫຼະວິທີມັນກໍເລີຍ ຢູ່ໃນລົມນີ້ ຢູ່ໃນອຸນາໂລມນີ້ ຫົວນີ້ ດຽວມັນກໍຮູ້ຈັກເອງດອກ. ຝຶກໄປ ປະສົບການຕົນເອງ ຄວາມຮູ້ສຶກຂອງຕົນເອງ ຄວາມຮູ້ສຶກຂອງເຈົ້າຂອງເອງ ນັ້ນຄືຄວາມຈິງທີ່ຕົວເອງຊິຮູ້ ຈັກບໍ່ລະ? ຄວາມຮູ້ສຶກຂອງຕົວເອງ ມັນອອກຈາກກາຍແລ້ວ ມັນໄປມີຄວາມຮູ້ສຶກທີ່ບໍ່ຢູ່ໃນກາຍແລ້ວ ພົບເກີດແລ້ວນີ້ ດຶງກັບມາໃໝ່. ຕໍ່ມາບາດນີ້ຄວາມຮູ້ສຶກນິ້ມນວນນະຈຸດໃດຈຸດໜຶ່ງທີ່ບົນຫົວເຮົາ ເຖິງຄວາມຄິດຈະໄປກໍໄປເຖາະ ປ່ອຍເລີຍ ບໍ່ຕ້ອງຫ້າມ. ທີແລກໃຫ້ຫ້າມຊະກ່ອນ ເພາະວ່າເຮົາຈັບຈຸດບໍ່ທັນໄດ້ ຈຸດໜ່ວງໆບໍ່ທັນໄດ້ ຫ້າມຊະກ່ອນ. ຫ້າມເພື່ອຫຍັງ? ເພື່ອຊິໃຫ້ມັນສັງເກດ. ສິກຂະຕິ ແປວ່າສັງເກດ ສັງເກດ ຫຼື ສຶກສາຄວາມຄິດເຈົ້າຂອງ. ສັງເກດຄິດໄປແລ້ວເນາະ ອໍ ຄວາມຮູ້ສຶກນີ້ອອກ ດຶງກັບມາໃໝ່ ອໍ ຂຶ້ນມາແລ້ວ ຄິດໄປອີກ ອໍ ຄວາມຮູ້ສຶກອອກ ເອົາໄປມາ ດຶງໄປດຶງມາ ມາຈັບຈຸດ ເອົາຈຸດດຽວ. ເມື່ອໄດ້ຈຸດນີ້ແລ້ວ ຄວາມຄິດໄປ ສັງເກດພີ້ ເມື່ອໃດຕົວນີ້ຫາຍ ດຶງກັບມາ ແລ້ວກໍປ່ອຍໄປ ຢ່າເພິ່ງຫ້າມໂດຍທີແລກ. ບາດນີ້ ນີ້ຂັ້ນສອງ ນັ້ນແຫຼະບໍ່ລະ? ນັ້ນແຫຼະ ເຮັດ ຫຼືວ່າເຂົ້າດູເຂົ້າ ຈັບໄດ້ເອງດອກ. ກາຍ ເວທະນາ ຈິດ ເວທະນາ ກາຍ ລວມແລ້ວເປັນຈິດໜຶ່ງ ຄືຄວາມຮູ້ສຶກທີ່ເປັນໜຶ່ງ ຫຼືຮູ້ຢູ່ສະເພາະເສີຍໆ ຮູ້ຢູ່ເສີຍໆ. ບາດນີ້ຄວາມຄິດກໍຄິດໄປ ເພາະວ່າມັນມີໜ້າທີ່ຄິດ ຈັ່ງຊັ້ນແຫຼະ. ເພາະວ່າເນັ້ນຢ້ຳແຕ່ລະຄົນເດີ ພູດເຖິງວ່າມັນຂຶ້ນຢູ່ກັບເຮົາເອງ. ເຮົາບໍ່ເອົາສຸກໃຫ້ໃຜໄດ້ ເຮົາບໍ່ເອົາທຸກໃຜໄດ້ ເຮົາບໍ່ລະທຸກໃຫ້ໃຜໄດ້ ເຮົາບໍ່ລະເວນກຳໃຫ້ໃຜໄດ້ເດ້. ຜູ້ນັ້ນຕ້ອງເຮັດເອົາເອງເດ້ ແມ່ນບໍ່ລະ? ຈັ່ງຊັ້ນແລ້ວ ສະນັ້ນຄຳວ່າຢ່າປະໝາດໃນການສັ່ງສົມສິ່ງທີ່ເປັນກຸສົນ. ການຟັງທຳກໍເປັນມົງຄົນອັນສູງສຸດແລ້ວນີ້ ແມ່ນບໍ່ຊັ້ນ? ການຟັງທຳເປັນມົງຄົນອັນສູງສຸດ ນີ້ກໍເອີ້ນວ່າກຸສົນ. ສົນທະນາທຳຕາມການກໍເປັນມົງຄົນອັນສູງສຸດ. ທຳບຸນໄວ້ໃນການກ່ອນ ຫຼືທຳບຸນຕາມການກໍເປັນມົງຄົນ. ການຕັ້ງຕົນໄວ້ໂດຍຊອບທຳກໍເປັນມົງຄົນອີກ ແມ່ນບໍ່ລະ? ຈິດທີ່ຖືກໂລກະທຳກະທົບແລ້ວໄມ່ໄຫວ ນີ້ແຫຼະກໍມັນຮັ່ງຍິ່ງມົງຄົນເລີຍລະບາດນີ້ ແມ່ນບໍ່ລະ? ຈັ່ງຊັ້ນແລ້ວ ນິບພານະສັດຈິກິລິຍາ ເອຕະມັງຄະລະມຸດຕະມັງ ເປັນຜູ້ຮູ້ແຈ້ງຊຶ່ງພະນິບພານ ຈົບຢູ່ໝ່ອງນີ້ ວ່າຊັ້ນ. ກໍເທດມົງຄົນ 38 ແຫຼະ ອັນນີ້ກໍເລີຍ ບຳລຸງລ້ຽງມານດາບິດາ ລ້ຽງຄອບຄົວໂດຍສຸຈະລິດທຳ ກໍເປັນມົງຄົນຄືກັນ ແມ່ນບໍ່ລະ? ນັ້ນແຫຼະ ທຳບຸນໄວ້ ການທຳຄວາມເຄົາລົບອ່ອນນ້ອມຖ່ອມຕົນຕໍ່ບຸກຄົນຜູ້ມີອາຍຸ ໝາຍເຖິງຄົນແກ່ ເຮົາໃຫ້ຄວາມເຄົາລົບທຳໂດຍຮ່າງກາຍເຂົາແກ່ ແຕ່ວ່າເຮົາບໍ່ ຖ້າຄຸນນະທຳບໍ່ມີ ເຮົາກໍບໍ່ເຄົາລົບ. ຖ້າເຂົາມີຄຸນນະທຳພ້ອມ ເຄົາລົບສອງຢ່າງ ເຂົ້າໃຈບໍ່ລະ? ນັ້ນແຫຼະ ເພິ່ນຈຶ່ງບໍ່ໃຫ້ໄປທຳລາຍຄົນເຖົ້າ ເຂົ້າໃຈບໍ່ບາດນີ້? ຖ້າເພາະມັນປາກຮ້າຍກໍຕົບປາກມັນແຫຼະເນາະ ຕາສິນ ມີແຕ່ໃຫ້ຕາສິນຕົບເດ້. ແຕ່ວ່າມື້ນີ້ເຮົາເຫັນເຮົາຮູ້ແລ້ວ ກໍເລີຍຕ້ອງວ່າຕັ້ງຕົນໄວ້ໂດຍຊອບທຳ ຕັ້ງຕົນໄດ້ໂດຍທຳອີກນະ ຍັງຄວາມໄມ່ປະໝາດ ຢ່າໃຫ້ມັນເກີດ ຄວາມປະໝາດຢ່າໃຫ້ມັນເກີດ ລະອະກຸສົນ ຄິດເລື່ອງໃດບໍ່ດີ ຫຼືມີຜູ້ໃດເວົ້າເລື່ອງຮ້າຍໆ ນຳຄວາມດີເຂົ້າມາຫັກລ້າງ ຫັກລ້າງ ຫັກລ້າງ ຂຶ້ນຢູ່ກັບຕົນເອງເດ້. ບາດນີ້ສຳລັບຄົນທີ່ສັ່ງສົມສິ່ງທີ່ເປັນອະກຸສົນ ໃຜຊິເວົ້າດີ ໃຜຊິເຮັດດີປານໃດກໍຊ່າງ ມັນຊິນຳແນວບໍ່ດີນັ້ນມາຫັກລ້າງ ແມ່ນບໍ່? ສັງເກດເບິ່ງໂລດ ເຮົາຊິອະທິບາຍຈັ່ງໃດກໍຊ່າງ ອັນນັ້ນເດ້ຊັ້ນ ຜູ້ນັ້ນຕອນນັ້ນຕອນນີ້ເດ້ຊັ້ນ ມັນບໍ່ຮູ້ຈັກດອກ ມັນບໍ່ໄດ້ເປັນເຂົາດອກ ມັນທັງດຶງມາ. ນັ້ນແຫຼະ ສັງເກດເບິ່ງເດີວ່າໃຜສັ່ງສົມກຸສົນ ແລະ ອະກຸສົນ. ໃຜຊິເວົ້າກ່າວຕູໃສ່ຮ້າຍພຽງໃດກໍຊ່າງ ຜູ້ນີ້ຊິດຶງແຕ່ສິ່ງທີ່ເປັນກຸສົນ ເພິ່ນເອີ້ນພູມຈິດພູມທຳ. ພູມຈິດທີ່ເປັນອະກຸສົນ ອະກຸສົນລະທຳ ແລະ ພູມຈິດທີ່ເປັນກຸສົນລະທຳ. ນີ້ຄຳວ່າພູມຈິດພູມທຳຍັງເປັນກາງຢູ່ເດ້. ຄົນທີ່ມີພູມຈິດພູມທຳທີ່ເປັນກຸສົນລະທຳ ເພາະວ່າເຂົາສັ່ງສົມສິ່ງທີ່ມັນເປັນບຸນເປັນກຸສົນ. ຄືເນນນ້ອຍມັນເປັນຫຍັງຄືບັນລຸຈັ່ງຊີ້? ບໍ່ແມ່ນເນນນີ້ເດ້ ບໍ່ທັນໄດ້ວ່າ ບໍ່ໄດ້ມາພະຍາກອນເນນເດ້. ດຽວມັນຊິຫາວ່າກູຍ້ອງເອົາເອງອີກເນາະ. ຄືເວລາເຮົາຍົກພະອົງນັ້ນອົງນີ້ ວ່າຍົກຍ້ອງພວກດຽວກັນ ກູບໍ່ຮູ້ຈັກເຂົາ ແມ່ນບໍ່ລະ? ມຶງຄືຊິຮູ້ຈັກເຂົາກວ່າກູໂດນເນາະ. ກູບໍ່ໄດ້ຮູ້ຈັກເຂົາເດ້ ເພິ່ນເປັນຄົນດີ ສົມຄວນທີ່ຍົກຍ້ອງຂຶ້ນມາເປັນຄະຕິຕົວຢ່າງ ເຮົາກໍຍົກຍ້ອງຕົວະເນາະ. ເພິ່ນເປັນຜູ້ຄົນດີ ເພິ່ນເປັນຄູບາອາຈານຈັ່ງຊີ້ແໝ ເພິ່ນທຳຄວາມດີແໝ. ຍົກຍ້ອງພວກດຽວກັນວ່າຊັ້ນ. ໂອ້ຍ ພະຄືກັນຊິຍົກຍ້ອງກັນຕົວະເນາະ ອີແມ່ມຶງນີ້. ແຕ່ວ່າຢູ່ໃນນີ້ຖືກດ່າເບິດ ບໍ່ທັນໄດ້ຍ້ອງໃຜຢູ່. ຢູ່ໃນນີ້ມີແຕ່ຖືກດ່າ ຖືກດ່າເບິດ. ບໍ່ກ່ຽວກັນໝ່ອງຫັ້ນ ເຂົ້າໃຈບໍ່ລະ? ບໍ່ກ່ຽວກັບເຖົ້າ ບໍ່ກ່ຽວກັບຫຍັງ. ພວກເຈົ້າຍິນດີພໍໃຈໃຫ້ຂ້ອຍດ່າກໍດ່າ ແມ່ນບໍ່ລະ? ມັນຕ້ອງຍອມຕົວະ ຖ້າບໍ່ຍອມມັນຊິໄດ້ຫຍັງ ມັນຊິເຫັນຫຍັງ? ນັ້ນແຫຼະ ຢູ່ໃນນີ້ຖືກດ່າເບິດ ມັກແບບໃດກໍຊ່າງ ມັກໃສກໍຊ່າງ ດ່າຄືເກົ່າ. ເນາະ ຕາສິນ ຕາສິນລາວເລິງແລ້ວ ລາວຫຍາບຄັກແລ້ວ ຕາສິນ ລາວດ່າຈົນບໍ່ມີສະໝອງແລ້ວ. ຖືກກໍດ່າ ຜິດກໍດ່າ ເຊື່ອກໍດ່າ ບໍ່ເຊື່ອກໍດ່າ ຈັກມັນເປັນຈັ່ງໃດ ລາວເລີຍເກີດກາຍເປັນຄົນສະໝອງຫີນ. ແລະຢ່າປະໝາດ ສະຕິສຳຄັນສຸດ ໃຫ້ມັນຢູ່ກັບກາຍ ໂດຍລົມຫາຍໃຈມັ້ງ ໂດຍຄວາມຮູ້ສຶກໃນກາຍ ອຸນາໂລມເຈົ້າຂອງມັ້ງ. ຈິດກໍເຝົ້າສັງເກດຈິດນັ້ນແຫຼະ ເອີ້ນວ່າສະຕິກຳກັບຈິດກໍວ່າ ຢ່າໜີອອກຈາກຖານ ຖານທີ່ຕັ້ງຄືກາຍ ເວທະນາ ຈິດ ສ່ວນທຳຄືສະພາວະປາກົດການທັງຫຼາຍ ທີ່ມັນກໍເກີດດັບ ເກີດດັບ ເກີດດັບຢູ່ຫັ້ນແຫຼະ. ເວົ້າລັດເອົາ ເກີດດັບ ເກີດດັບ ນັ້ນແຫຼະ. ຜູ້ໃດຊິບັນລຸຊ້າ ຫຼື ບັນລຸເລັວ ຂຶ້ນຢູ່ກັບການສັ່ງສົມ ການທຳບຸນໄວ້ໃນການກ່ອນ ມາເປັນເຄື່ອງໜູນນຳເດ້. ຢ່າຂາດທຶນ ທຸກຄົນມີບຸນມາທຸກຄົນນັ້ນແຫຼະ ບໍ່ຊັ້ນມັນຊິເປັນຄົນບໍ? ບໍ່ຊັ້ນກໍເປັນໝູ ເປັນໝາ ເປັນປາ ເປັນງູໄປຕົວະ ແມ່ນບໍ່ລະ? ສະເໝີກັນເບິດແລ້ວ ຂຶ້ນຢູ່ທີ່ຕົວເອງເຮັດເອົາເດ້. ສະເໝີກັນເບິດ ທຸກຄົນມີສິດທີ່ບັນລຸເບິດ ເຂົ້າເຖິງທຳເບິດ ເຂົ້າເຖິງຄວາມຈິງອະລິຍະສັດ ຮູ້ຈັກເຫດແຫ່ງການເກີດ ຮູ້ຈັກເຫດແຫ່ງການດັບ. ຜູ້ໃດຢຸດຄິດປຸງແຕ່ງໃນຄວາມຢາກໄດ້ດີມີເປັນ ອາລົມເກີດຂຶ້ນບໍ່ໄດ້ ຜູ້ນັ້ນກໍເປັນນິບພານ ດັບເຢັນ ນິບພານນັ້ນນະ. ມັນມີຕັ້ງ 20 ຊື່ພຸ້ນ ເຂົາເຈົ້າໃຫ້ຊື່ໄນຍະໄວ້ ເຫັນບໍ່ລະ? ເຂົາເຈົ້າປຽບເປີຍ ເພາະວ່າທັງຫຼາຍເຫຼົ່ານັ້ນມັນວາດພາບບໍ່ໄດ້ ມັນບໍ່ມີພາບ. ປາສຈາກຄວາມຄິດນຶກປຸງແຕ່ງໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ວ່າງຈາກສິ່ງທີ່ມີ ກໍວ່າ ຈັກວ່າວ່າງຈາກສິ່ງທີ່ມີ ວ່າງຈາກສິ່ງທີ່ເຫັນ ວ່າງຈາກສິ່ງທີ່ໄດ້ຍິນ. ແຕ່ວ່າມີໃນສິ່ງທັງປວງ ແຕ່ວ່າງຈາກສິ່ງທີ່ມີນີ້ ໂອ້ຍ ມັນເປັນຕາງົງຄືຫຍັງນີ້ເນາະ. ຜູ້ບໍ່ເຂົ້າໃຈກໍສົມຄວນແລ້ວແຫຼະທີ່ບໍ່ເຂົ້າໃຈ ເພາະວ່າມັນບໍ່ໄດ້ຝຶກຫັດໂດຍຕົວເອງ ມັນບໍ່ເອົາຕົວເອງເຂົ້າມາເດີນທາງ ແມ່ນບໍ່ລະ? ຊິໄປອະທິບາຍຫຍັງ ມັນບໍ່ແມ່ນແນວຄິດເອົາເດ້ນີ້ ຄິດເທົ່າໃດເທົ່າໃດກໍໄມ່ຮູ້ເດ້. ຕໍ່ເມື່ອຢຸດຄິດນັ້ນແຫຼະຈຶ່ງຮູ້ ຮູ້ເສີຍໆອີກ ເຂົ້າໃຈບໍ່ລະ? ແລະ ມາຝຶກມາຫັດມາພາວະນາເອົາຕົວະ ຈະຮູ້ຄວາມຄິດເຈົ້າຂອງມັນຟຸ້ງຊ່ານໄດ້ ຂຶ້ນໄປເທິງພູເຂົາພຸ້ນ ແມ່ນບໍ່ລະ? ອັນດັບຕົ້ນແລກກໍຢ້ານລະ ຜີ ຢ້ານຜີ ຢ້ານງູ ຢ້ານນັ້ນຢ້ານນີ້ນະ. ນັ້ນແຫຼະ ໝູ່ອັນພະ ພິກສຸສົງເຮົາຢູ່ນີ້ ແຕ່ວ່າພູເຂົານີ້ມັນແຄບແລ້ວ ກໍໄປພຸ້ນກໍໄດ້ເດີ. ອັນຜູ້ຮູ້ຈັກທາງແລ້ວກໍພາພວກໃໝ່ໄປກໍໄດ້ ໝາຍເຖິງໄປຖ້ຳແສງເພັດ ພາກັນໄປເລາະທຳບຳເພັນພຽນຢູ່ຖ້ຳແສງເພັດກໍໄດ້ ນີ້ກໍໄດ້ ຍ່າງໄປໂລດ ມັນບໍ່ໄດ້ໄກດອກ ຍ່າງໄປ ເຖິງເວລາກໍກັບມາ. ຖ້າໄປກາງເວັນກໍກ່ອນຊິທຳວັດໃຫ້ມັນເຖິງກ່ອນທຳວັດ ໃຫ້ມັນໄດ້ອາບນ້ຳນັ້ນນີ້ ແຕ່ວ່າລະ ກາງຄືນກໍໄປໄດ້ ກາງຄືນກໍກ່ອນທີ່ຊິແຈ້ງກໍກັບມາ ຢ່າໃຫ້ມັນຂາດຜ້າສາມຜືນ ຈັກວ່າລະ ຢ່າໃຫ້ມັນຂາດອອກຈາກຜ້າສາມຜືນ ຫັດຖະບາດ ໃຫ້ຢູ່ໃນວົງແຂນ ເຮົາຍື່ນເຖິງໄດ້ ຜ້າສັງຄາ ຜ້າຈີວອນ ຜ້າສະບົງ ບາດ ຢູ່ໜ້າ ໃຫ້ມັນຍື່ນຢູ່ໃນຫັ້ນ ໃນໄລຍະເວລາທີ່ກຳນົດ ທີ່ເພິ່ນບໍ່ໃຫ້ເຮົາຂາດ ເພາະເພິ່ນໃຫ້ເຮົາຮັກສາສະຕິ ເຂົ້າໃຈບໍ່ລະ? ບໍ່ ອີກຢ່າງໜຶ່ງກໍຄືເພິ່ນໃຫ້ເຮົາຮັກສາສິ່ງທີ່ເປັນກຸສົນນຳ ຄວາມຄິດມັນຈະບໍ່ຟຸ້ງອອກໄປຫາຜູ້ນັ້ນຜູ້ນີ້. ຖ້າຂາດກໍອະທິຖານໃໝ່ເດີ ບໍ່ແມ່ນວ່າອະທິຖານບໍ່ໄດ້ ອະທິຖານໃໝ່. ສົມມຸດວ່າເຮົາລືມນັ້ນນີ້ ທາງທີ່ດີຜູ້ບໍ່ຂາດນັ້ນຄືຜູ້ຮັກສາສະຕິໄດ້ດີ ເຂົ້າໃຈບໍ່ລະ? ຮັກສາໄດ້ດີ ແລ້ວກໍເປັນຜົນດີຂອງຕົວເອງຕໍ່ເນື່ອງໃນຕົນເອງ. ຜູ້ຂາດມັ່ງບໍ່ຂາດມັ່ງ ພວກເຈົ້າກໍຮູ້ມັ່ງບໍ່ຮູ້ມັ່ງ ເຫັນມັ່ງບໍ່ເຫັນມັ່ງ ສະຫງົບມັ່ງບໍ່ສະຫງົບມັ່ງລະ ຕາທຽບ ເຂົ້າໃຈບໍ່ລະ? ນັ້ນແຫຼະ ສັ່ງສົມໄວ້ແຕ່ມື້ນີ້. ນັ້ນແຫຼະ ຈຶ່ງບອກວ່າຄົນທີ່ເຂົາເຈົ້າບັນລຸແຕ່ເລັກແຕ່ນ້ອຍ ແຕ່ເປັນເດັກນ້ອຍ ບໍ່ວ່າຍິງບໍ່ວ່າຊາຍ ບໍ່ໄດ້ເລືອກ ວ່າงั้ນ. ເພາະວ່າເຂົາເຈົ້າສັ່ງສົມຕັ້ງແຕ່ສິ່ງທີ່ເປັນກຸສົນ ສັງກິດຈະສາມະເນນ ສຸມະນະສາມະເນນ ວັດຕະນະສາມະເນນ ເຣວະຕະສາມະເນນ ຫຍັງລະ ສາມະເນນອະໄພ ສາມະເນນອະໄພແດ່ ກຸມາລະກັດສະປະສາມະເນນແດ່ ນີ້ເວົ້າເລື່ອງເນນເດ້ນີ້ ກ່ຽວກັນບໍ່ລະວະນີ້? ຖ້າເວົ້າເລື່ອງພະກໍພະໜຸ່ມກໍຫຼາຍໂພດແລ້ວ ຖ້າເວົ້າເລື່ອງພະ. ແຕ່ວ່າຄືວ່າຜູ້ໃດພົ້ນທຸກແລ້ວກໍເນນໄປແລ້ວ ເພິ່ນບໍ່ໄດ້ໄປທົນທຸກຕອນເພິ່ນວ່ານີ້ນັ້ນແໝ່ເນາະ. ເນນໄປເດ້ ຄົນສະບາຍກວ່າ ແມ່ນບໍ່? ນັ້ນແຫຼະ ສາມະເນນລີກໍເຍອະແຍະ ຜູ້ເພິ່ນບັນລຸແລ້ວ ຫັ້ນລະ. ແຕ່ເສຍດາຍແຕ່ວ່າ ຫຼວງພໍ່ລາຫຸນ ຫຼັງຈາກບັນລຸແລ້ວບໍ່ຄ່ອຍເທດກັບຄົນເດ້ ເທດກັບເທວະດາເດີ. ເພິ່ນມີບົດບາດຢູ່ ແຕ່ວ່າມັນບໍ່ມີຜູ້ໃດນຳໂຈດຂອງເພິ່ນໄດ້ເດ້ ເພາະວ່າເພິ່ນເອົາຢູ່ຂ້າງບົນພຸ້ນເດ້. ຕອນຕາຍເພິ່ນກໍໄປຕາຍເຜົາລ້າງຕົນເອງ ອາຍຸ 9 ປີນີ້ 29 ນີ້ແຫຼະ. ເພິ່ນຄືພົ້ນໄດ້ເລັວເດ້ເນາະ ບວດ 7 ແມ່ນບໍ່? ແຕ່ວ່າເພິ່ນກະ 10 ກວ່າປີຢູ່ເດ້ ຈັ່ງບັນລຸ ໃນ 10 ກວ່າປີ ບໍ່ແນ່ນອນອັນນີ້. ແຕ່ຕອນວ່າເພິ່ນເຂົ້າສູ່ອະນຸປາທິເສດ ຕາຍທັງຮ່າງກາຍນັ້ນນາ ເຂົ້າໃຈບໍ່ລະ? ເພິ່ນກໍເຜົາຕົວເອງຢູ່ຂ້າງບົນເລີຍ. ເຜົາກາງອາກາດກໍຄືພະອານົນອີກອົງໜຶ່ງເນາະ. ຈັ່ງຊັ້ນລະ. ທີນີ້ຊິໄປວ່າໃຜ ເພິ່ນເຂົາເຈົ້າກໍສັ່ງສົມເຂົາເຈົ້າ ຕົວເອງກໍສັ່ງສົມຂອງຕົວເອງຕົວະ. ບໍ່ມີຜູ້ໃດໄປລະສຸກລະທຸກຫຍັງໃຫ້ໃຜໄດ້ເດ້ ຕົວເອງເຮັດເອງລ້ວນໆເດ້. ຕົວເອງຕ້ອງຂະຈັດເອົາເອງຕົວະ ຄວາມຂ້ອງຄວາມຄາຂອງເຈົ້າຂອງເອງ ອາສະວະຂອງເຈົ້າຂອງເອງ ອາລົມທີ່ຍັງຂ້ອງຢູ່ ກັງວົນຢູ່ ໜຽວລັງຢູ່ ຜູກພັນຢູ່ ຍຶດໝັ້ນຢູ່ນັ້ນ ອາສະວະກໍດີ ຢາກໄດ້ຢາກດີຢາກມີເປັນ ມັນລະອາສະວະເບິດນັ້ນແຫຼະ ຈັກວ່າລະ. ຂຶ້ນຢູ່ກັບຕົນເອງເດ້ ບໍ່ມີຜູ້ໃດໄປຂະຈັດຄວາມໝູ່ນີ້ອອກໃຫ້ເຈົ້າຂອງໄດ້ເດ້. ພຸດທະເຈົ້າເພິ່ນກໍໄດ້ແຕ່ບອກ ໝູ່ສົງສາວົກທີ່ສືບທຳສອດຄຳສອນມາໄດ້ ເພິ່ນກໍໄດ້ແຕ່ບອກຄືກັນເດ້ລະ ນັ້ນວ່າລະ. ເຖິງວ່າຄົນທີ່ຊິຮັກສາສາສະໜາຈິງໆ ກໍຄືພິກສຸນັກບວດ ຮຽກວ່າສາສະນະບຸກຄົນ. ຖ້າບໍ່ມີບຸກຄົນ ສາສະໜາກໍເດີນມາບໍ່ໄດ້ ເຂົ້າໃຈບໍ່ລະ? ມັນເບິດແລ້ວ ຈັ່ງຊັ້ນແຫຼະ. ຈັ່ງວ່າຝາກບອກໄປອີກຫຼາຍໆໝ່ອງແດ່ ພາກັນຮັກສາສາສະນະບຸກຄົນ ໝາຍເຖິງພິກຂຸນັກບວດ. ຖ້າບໍ່ມີພິກສຸນັກບວດ ພວກເຈົ້າຊິໄດ້ຍິນບໍ່ ຟັງທຳແບບນີ້? ບໍ່ວ່າຊິເປັນໃຜ ອົງຫຼວງພໍ່ອິນຖວາຍ ຫຼວງພໍ່ຕ່າງໆນັ້ນແຫຼະ ຊັ້ນແມ່ນວ່າຊັ້ນ. ພວກເຈົ້າຊິໄປເອົາຄວາມຮູ້ມາຈາກໃສ ຖ້າເຮົາບໍ່ຮັກສາໄວ້ເນາະ? ແຕ່ກໍເປັນສາສະໜາດຽວເທົ່ານັ້ນ ທີ່ສອນມັກມີອົງແປດ ອະລິຍະສັດສີ່ ໃຫ້ເຫັນຕາມຄວາມເປັນຈິງ ແລ້ວກໍໃຫ້ພົ້ນຈາກການເກີດໄດ້ ນອກນັ້ນພົ້ນບໍ່ໄດ້. ມັນມີຕັ້ງແຕ່ຫວັງຂໍໃຫ້ສິ່ງນັ້ນສິ່ງນີ້ ຊິໄປຢູ່ນຳພະຈົງພະເຈົ້າ ຈັກພໍ່ກັບແມ່ເປັນໃຜ ພະເຈົ້າກໍເລີຍສ້າງໂລກ. ຕອນນັ້ນພໍ່ກັບແມ່ມັນໄປເອົາກັນຢູ່ໃສ ມັນຈຶ່ງຊິອອກມາສ້າງໂລກເນາະ? ເກີດຂຶ້ນເອງບໍ່ໄດ້ ທຸກຢ່າງເຫຕຸປັດຈະໂຍທັງນັ້ນ ທຸກສິ່ງທຸກຢ່າງຍ່ອມມີເຫດ. ຈັ່ງຊັ້ນແຫຼະ. ຈັ່ງວ່າພວກເຮົາພະຍາຍາມສ້າງສະຕິໃຫ້ຕໍ່ເນື່ອງເດີ. ສະຕິກໍຢູ່ໃນກາຍ ຖານທີ່ຕັ້ງແຫ່ງສະຕິຈັ່ງໃດກໍກາຍ ເວທະນາ ຈິດ ຈິດ ເວທະນາ ກາຍ ມັນຊິເຫັນທຳເອງດອກ. ແລ້ວກໍບໍ່ຕ້ອງຫ່ວງດອກ ຄຳວ່າຊົງຊານຈະເລີນຊານແບບນີ້ ໃຜຊິໄປເວົ້າວ່າບໍ່ບັນລຸຫຼືບໍ່ບັນລຸກໍຊ່າງຫົວເຂົາ ຈັກບໍ່ລະ? ຂຶ້ນຢູ່ກັບຕົວເຮົາເອງ ຊິວາງຫຼືບໍ່ວາງຕ່າງຫາກ ແມ່ນບໍ່? ສະມະຖະກັບວິປັດສະນາຕີຄູ່ກັນ ບໍ່ຕ້ອງໄປອາໄສສະຖານທີ່ທີ່ງຽບແບບບໍ່ມີຄົນ ຈັກວ່ານີ້. ຄົນທີ່ສະຫງົບທ່າມກາງຄວາມວຸ່ນວາຍໄດ້ ຄົນທີ່ສະຫງົບທ່າມກາງສຽງອຶກກະທຶກຄຶກໂຄມໄດ້ ຄົນທີ່ສະຫງົບປາສຈາກຄວາມຄິດນຶກໄດ້ ທັງໆທີ່ຢູ່ທ່າມກາງຄວາມວຸ່ນວາຍນີ້ແຫຼະ ນີ້ແຫຼະຈັ່ງສະຫງົບແທ້. ສະຫງົບແບບນັ້ນເປັນສະຫງົບ ເພາະມັນມີກຳລັງ ກໍບໍ່ວ່າສະຫງົບແບບຊານ ສະຫງົບແບບເຂົ້າຊານ ກໍອາໄສສະຖານທີ່ອັນບໍ່ມີຄົນພຸກຜ່ານ ບໍ່ປະລິໂພດ ບໍ່ກັງວົນ ຈັກວ່າລະ ບໍ່ໄດ້ກັງວົນນຳຍາດ ບໍ່ໄດ້ກັງວົນນຳສະຖານທີ່ທຳມາຫາກິນ ບໍ່ໄດ້ກັງວົນຫຍັງລະ ຫຼາຍໆຢ່າງ. ແຕ່ຖ້າເຮົາຈັບຂໍ້ເທັກນິກມັນໄດ້ ສະຫງົບທ່າມກາງຄວາມວຸ່ນວາຍ ເພາະວ່າເຮົາບໍ່ເອົາຄວາມຄິດໜີອອກຈາກກາຍ ແຕ່ວ່າແທ້ທີ່ບັດ ກາຍເວທະນາຈິດ ຈິດເວທະນາກາຍ ຢູ່ໃນນີ້ ທຳຄືສະພາວະທັງຫຼາຍທີ່ມັນເກີດດັບ ທຳສະພາວະທັງຫຼາຍ ບໍ່ວ່າຊິຮູບ ບໍ່ວ່າລົດ ບໍ່ວ່າກິ່ນ ບໍ່ວ່າສຽງ ອຶກກະທຶກຄຸກໂຄມ ອັນນັ້ນອັນນີ້ ເຫັນເປັນຂອງໄມ່ທ່ຽງ ໄມ່ຈີລັງຢັ້ງຢືນ ເຫັນເປັນຂອງໄຮ້ສາລະ ບໍ່ຄວນຖືເອົາໄດ້ ແລ້ວກໍເຫັນເປັນສິ່ງວ່າທັງຫຼາຍທັງປວງເຫຼົ່ານີ້ ສັບເພທຳມານາລັງ ອະພິນິເວສະຍະ ສິ່ງທັງຫຼາຍທັງປວງ ມີຄວາມເກີດຂຶ້ນເປັນທຳມະດາ ມີຄວາມແຕກດັບເປັນທຳມະດາ ອັນເຮົາເອງນີ້ແຫຼະ ໄມ່ຄວນເຂົ້າໄປຍຶດໝັ້ນຖືໝັ້ນ ປຸງແຕ່ງໃຫ້ເປັນໄດ້ດັ່ງໃຈເຮົາທີ່ຢາກໃຫ້ມັນເປັນ ເພາະສິ່ງທັງຫຼາຍນັ້ນມີແຄ່ຄວາມເກີດ ແລະ ຄວາມດັບ ຈັກບໍ່ລະ? ບໍ່ຢູ່ໃນອຳນາດການບັງຄັບຂອງຕົນ ກໍວ່າໄປ ແມ້ແຕ່ກາຍເຈົ້າຂອງແທ້ໆ ຍັງບັງຄັບບໍ່ໄດ້ ແມ່ນບໍ່? ເຮົາກໍຍອມຮັບ ຍອມຮັບຄວາມປ່ວຍ ຍອມຮັບຄວາມພັດພາກ ຍອມຮັບຄວາມຕາຍ ຍອມຮັບໜຶ່ງເດ້ ບໍ່ມີຫຍັງມາກເດ້ ທາງປັນຍາກໍດີ ຍອມຮັບນີ້ ຮູບ ເວທະນາ ສັນຍາ ສັງຂານ ວິນຍານ ບໍ່ເປັນຂອງຂອງ ຮູບນີ້ບໍ່ເປັນ ຕັດຕາຍ ເຫຼືອແຕ່ເວທະນາ ສັນຍາ ບໍ່ເປັນ ຖ້າມັນເຂົ້າໃຈຕົງນີ້ໄດ້ ມັນກໍບໍ່ໄດ້ອີ່ຫຍັງມາກດອກ ຄືລະແຄ່ໃນອຸປາທານຂັນຫ້າ ອຸປາທານແປວ່າຍຶດ ຂັນຫ້າຄືຮ່າງກາຍ ແລ້ວກໍຄວາມຮູ້ສຶກທີ່ຢູ່ໃນຮ່າງກາຍພ້ອມ ມັນແຄ່ຂັນນອກ ຮຽກວ່າຂັນໃນຄືພໍໃຈກັບບໍ່ພໍໃຈ ຈັກບໍ່ລະ? ເພິ່ນເອີ້ນຮູບກັບນາມ ລະຮູບກັບນາມ ລະຂັນຫ້າ ລະຂັນສີ່ ຈັກວ່ານີ້ ລະຂັນໜຶ່ງກໍວ່າໄປ ທຸກຢູ່ໃນຂັນຫ້າ ທຸກຢູ່ໃນຂັນສີ່ເນາະ ທຸກຢູ່ໃນໂລກນີ້ ລົງຂ້ອຍຜູ້ດຽວຄືໃຈ ໂອ້ຍ ກໍຊິລະໄວ້ຫົວຫ່າມັນຫຍັງເນາະ ຂັນຫ້າ ຮູບ ເວທະນາ ສັນຍາ ສັງຂານ ວິນຍານ ຂັນຫ້າ ຂັນສີ່ ເວທະນາ ສັນຍາ ສັງຂານ ວິນຍານ ລວມແລ້ວຄືໃຈຕົວດຽວໜຶ່ງ ບາດນີ້ ຮູບກັບນາມ ລະຂັນຫ້າ ຄືບໍ່ມີຄວາມປາດຖະໜາໃນຄວາມເກີດເປັນຫຍັງອີກ ບໍ່ເອົາແລ້ວ ກູເຫັນມຶງແລ້ວ ມຶງພາກູທຸກ ຄວາມຄິດ ເຂົ້າໃຈບໍ່ລະ? ຢຸດຄິດກໍຮູ້ລະ ຈຶ່ງວ່ານີ້ ສະມາທານ.